We might see the flag in French. French? Let's see, let's see. Bougez, bougez, bougez. Ok, on va faire une répétition. On se met tous en place. Action. Action. ܐܟܝܬܘ ܗܝܐ ܬܫܥܝܬܘ ܒܝܢ، ܬܠܡܝܢܐ ܬܫܥܝܬܘ ܗܝܐ ܕܥܠܝܡܘ ܐܫܡܗ ܕܢܝܐܝܠ، ܟܥܝܫ ܒܠܝܓ، ܡܕܝܢܬܘ ܒܒܠܓܝܟܐ ܝܘ. ܐܘ ܥܠܝܡܢܘ ܠܐ ܟܥܒܕ ܥܡ ܟܘܒܐ، ܘܟܝܡܢ ܕܡܝܢܐ ܥܠܝܡܘ ܨܓܝܪܘ ܝܘ، ܝܥܢܝ. ܡܝܚܐ ܟܠ ܢܩܠܐ ܒܓܘܠܝܕܐ ܝܘ، ܒܪܕܝܬܝܕܐ ܝܘ، ܡܝܕܘܢܐ ܝܢܐ ܥܝܡ̈ܐ. ܗܝܐ ܟܢܘܦܩ ܡܢ ܠܝܓ ܟܙܐ ܠܗ ܒܪܘܟܣܠ، ܒܪܘܟܣܠ ܪܒܬܘ ܥܡ ܡܫܟܠܝܕܐ ܓܠܒܐ ܝܢܐ، ܦܐ ܟܠܘܩܐ ܒܐܝ ܒܪܝܬܐ، ܐܝ ܒܪܝܬܐ ܕܟܬܘܐ ܐܝ ܚܒܪܝܕܐ ܕܝܢܐ ܥܡܬܘ. ܘܗܝܐ ܟܘ ܩܪܝܘ ܬܝܐܬܪ، actrice. ܘܗܝܐ ܠܐ ܟܥܒܕܐ ܐܝ ܕܪܒܘ، ܝܥܢܝ ܕܙܘܒܛܠܐ ܠܗ ܦܝܠܗ، ܒܓܝܪܝܕܐ، ܒܒܣܛܝܕܐ، ܠܝܬܠܗ غير ܡܕܐ ܒܣ إنه ܐܘܢܘ ܐܓܘܠܝܕܝ ܟܥܒܕܢܘ ܠܘܫܢܘ. ܒܣ ܡܕܐ ܐܚܪܢܐ ܠܝܬܠܗ ܝܥܢܝ. ܘܗܝܐ ܠܝܬ ܝܘ ܡܘ ܢܘܥܢܘ ܒܒܣܛܬܐ. ܗܝܐ ܟܬܠܗ، ܝܥܢܝ، ܝܘܩܪܘ ܒܫܚܨܝܬܐ، ܟܘܕܐ ܡܢ ܟܒܥܘ، ثابتܘ ܥܠ ܐܪܥܘ ܩܘܝܬܘ. ܦܐ ܐܘ ܕܢܝܐܝܠ ܟܘܠܗ ܩܛܪܘ ܓܠܒܐ ܪܒܘ ܥܡܐ، ܝܥܢܝ. لأن ܗܝܐ ܡܐ ܒܪܝܬܘ، ܗܝܐ ܡܐ ܒܪܝܬܘ. ܦܐ ܗܪܟܐ ܟܡܫܪܢ ܐܗܐ ܩܛܪܐ ܕܐܘ ܕܢܝܐܝܠ ܥܡ ܪܘܚܗ. إنه ܟܒܘܕܢ ܡܫܚܠܦܝܗ، ܒܣ ܠܐ ܟܥܒܕܐ ܐܝ ܕܪܒܘ، ܝܥܢܝ، ܟܘܢܐ ܫܚܠܘܦܢܝ ܥܡܗ. ܘܐܘܢܘ ܪܚܡ ܠܝ ܫܘܓܢܘ ܐܙܝܢܘ ܗܘܠ رحق ܡܕܐ، ܛܘܚܐ، ܟܝܡܢ ܕܡܝܢܐ ܗܘܚܐ علاقة، ܝܥܢܝ. ܗܘܚܐ ܠܩܝܘ ܒܝܢ ܕܬܪܝ. ܒܣ ܐܘ ܦܝܠܡ ܠܐ ܟܘ ܟܘܠܐ ܥܠ ܬܪܢܝ، لأنه ܐܘ ܕܢܝܐܝܠ ܟܘ ܡܗܙܡ. ܐܘ ܕܢܝܐܝܠ ܟܘ ܡܗܙܡ ܡܐ ܩܛܪܝܕܐ ܕܝ ܐܝܩܪܬܘ. ܟܠ ܟܘ ܗܘܐ ܩܛܪܘܢ ܥܝܡܘ، ܐܘ ܕܢܝܐܝܠ ܟܘ ܡܗܙܡ. ܟܘ ܡܗܙܡ ܡܐ ܪܘܚܗ، ܡܐ ܟܠ ܡܕܐ ܚܕܘܪܐ، ܝܥܢܝ، حتى ܐܘ ܫܘܠܘ ܕܝ ܐܡܬܘ، ܥܠ ܐܘ ܫܘܠܢܘ ܠܐ ܟܘ ܪܚܡ ܫܘܡܥ ܠܗ. ܠܐ ܟܘ ܪܚܡ، ܝܥܢܝ، ܟܘ ܪܚܩ ܡܐ ܟܠ ܡܕܐ ܕܟܬܝܘ، ܝܥܢܝ، ܕܠܐ ܟܘ ܦܘܗܡ ܠܗ، ܟܝ ܒܝܕܘ ܡܢܘ. ܒܘ ܝܘܡܐ ܕܚܢܝܣܢ ܟܠܘܩܐ، ܥܠܝܡܬܘ ܟܬܝܘ ܚܬܘ، ܫܡܗ ܐܝܠܘܢܐ، ܒܘ ܦܝܠܡ. ܦܐ ܕܢܝܐܝܠ ܝܥܢܝ، ܟܪܘܚ ܡܥܘܢ ܠܗ، لأن ܟܚܘܙܐ ܐܫܡܘ ܛܘܪܛܘ ܝܘ، ܠܝܬ ܝܘ، ܠܐ ܟܥܒܕܐ، ܝܥܢܝ، ܐܝ ܕܪܒܘ. ܦܐ ܐܫܡܘ، ܝܥܢܝ، ܟܡܓܪܒ ܩܘܕܪ ܐܫܡܘ ܡܥܘܢ ܠܗ. ܒܚܪܝܬܘ ܟܡܚܣ إنه ܟܝܬ ܡܕܐ ܠܝܬ ܝܘ ܒܣ ܗܢܘ، ܝܥܢܝ، إنه. ܘܐܝ ܒܪܝܬܐ ܕܡܝܢܐ ܚܕܘ ܥܝܫܘ ܒܢܘܟܪܝܬܘ ܝܠܝܦܘ ܘܬܢܝܚܝܬܘ ܝܘ ܙܢܐ، ܘܐܝܠܘܢܐ ܙܘܕ ܦܝܫܐ، ܝܥܢܝ، ܥܠ ܥܕܬܝܕܢ، ܘܗܪܟܐ ܢܩܠܐ ܐܘ ܕܢܝܐܝܠ ܠܐ ܟܥܒܕ ܥܠܝܢܐ ܕܪܒܘ ܙܐ ܝܘ. ܒܣ ܐܝ ܬܫܥܝܬܘ ܠܐ ܟܘ ܟܠܝܘ ܗܪܟܐ، ܐܝ ܬܫܥܝܬܘ ܟܙܠ ܕܘܟܬܘ ܚܪܝܬܘ ܪܚܩܬܘ، ܕܟܘ ܡܚܘܠ ܐܗܐ ܩܛܪܐ ܕܐܗܐ ܐܝܩܪܝܘܬܐ، ܟܘ ܡܫܬܥܢ rôle ܓܠܒܐ ܪܒܘ ܒܬܫܥܝܬܘ ܕܝ ܚܘܒܘ. ܘܕܟܘ ܡܪܚܩܘ ܠܗ، ܕܟܘ ܡܒܠܘ ܠܗ ܠܕܪܒܘܢܐ ܕܠܐ ܟܠܙܡ ܡܒܠܘ ܠܗ ܠܬܡܐ. ܦܐ ܐܘ ܦܝܠܡ ܟܘ ܒܝܢ ܕܬܠܬܘ ܫܚܨܝܬܢ̈ܐ، ܝܥܢܝ، ܟܝ ܒܝܕܘ ܡܢܘ، ܐܘ ܕܢܝܐܝܠ، ܐܝ ܒܪܝܬܐ ܘܐܝ ܐܝܠܘܢܐ، ܕܟܘ ܡܪܚܩܐ ܓܠܒܐ ܡܝܕܘܢ̈ܐ ܡܚܕܘܕ̈ܐ. ܘܒܚܪܝܬܘ ܐܘ ܕܢܝܐܝܠ، ܒܚܪܬܘ ܕܘ ܦܝܠܡ، ܟܘ ܡܘܛܐ ܠܚܙܝܬܘ ܚܕܬܘ، ܦܐܫ ܟܘ ܚܘܙܐ ܐܝܩܪܬܝܕܐ ܒܓܝܪ ܨܘܪܬܘ، ܦܐܫ ܟܘ ܚܘܙܐ ܐܝ ܒܪܝܬܐ ܒܓܝܪ ܨܘܪܬܘ، ܦܐܫ ܟܘ ܚܘܙܐ ܟܠ ܡܕܐ ܢܐ ܥܝܡܘ، ܒܩܡܝܬܘ ܕܠܐ ܒܥܘܐ ܦܘܗܡ ܠܗ، ܦܐܫ ܟܘ ܚܘܙܐ ܠܗ ܒܨܘܪܬܘ ܚܕܬܘ. ܘܡܝܕܢܘ ܗܝܐ ܕܟܘ ܛܘܪܐ ܐܘ ܦܝܠܡ ܙܐ ܠܕܪܓܘ، إنه ܐܘ personnage ܟܘ ܡܝܛܘܪ. ܐܘ personnage ܟܘ ܡܘܛܐ ܠܕܘܟܬܘ، ܠܐ ܟܘ ܟܘܠܐ ܓܒ ܬܚܘܡܘ ܢܐ ܥܝܡܘ، ܓܒ ܫܘܪܘ ܘܠܐ ܟܘ ܩܘܕܪ ܡܠܟ. ܐܚܢܢ طبعا ܟܕܥܝܢܐ ܬܫܥܝܬܘ ܕܐܟܝܬܘ ܕܬܝܘ ܚܢܝܣܢ. ܬܫܥܝܬܘ خدمة مكتب ܙܒܢܝܬܘ ܟܕܥܝܢܐ ܡܢܝܘ. ܘܕܝܢܐ ܩܕ ܐܬܝ ܐܘ ܪܝܐ ܠܓܒܝ ܡܚܟܐ ܠܗ ܠܝ إنه ܓܫܡܐ ܕܘ ܦܝܠܡ ܐܟܝܬܘ ܝܘ، ܡܫܐܠ ܠܗ ܩܝܘ ܝܥܢܝ، ܫܪܚ ܠܗ ܠܝ إنه ܐܟܝܬܘ ܕܘܟܬܘ ܢܘܩܙܘ ܒܘ ܦܝܠܡ ܟܘ ܡܫܚܠܦ ܟܠ ܡܕܐ. ܥܝܢ ܚܕܝܫܬܘ ܕܝܢܐ ܩܕ ܟܘ ܡܛܝܘ ܠܢܝܣܢ، ܟܘ ܒܕܝܘ ܡܝܚܬܘ، ܟܘ ܡܫܚܠܦ ܟܠ ܡܕܐ. ܐܘ ܪܢܝܘ ܓܠܒܐ interessant ܝܘ، ܘܐܘ ܪܢܝܘ ܕܐܫܡܘ ܕܐܟܝܬܘ، ܚܕܟܬ ܝܘ، ܓܠܒܐ interessant، ܐܘܢܘ ܟܚܘܙܢܘ ܠܗ ܥܒܕ ܠܝ ܒܐ ܦܝܠܡܐ ܝܪܝܟܐ ܘܢܘܣܬܐ ܟܬܘܐ 13 ܫܢ̈ܐ. ܟܬܠܝ، ܝܥܢܝ ܚܘܙܐ ܘܢܘ ܐܢ ܐܫܡܘܢ̈ܐ ܕܐܦܠܡ ܕܟܘ ܡܢܩܢܐ، ܐܣܝܡܐ ܕܐܦܠܡ ܪܒܐ ܟܘܫ، ܡܕܝ ܐܫܡܘ ܕܟܬ ܝܘ interessant، ܕܟܘ ܓܘܪܫ، ܡܕܝ ܕܟܬ ܝܘ ܡܫܚܠܦܘ، ܡܕܝ ܕܘ ܥܡܘ ܥܓܒܐ ܩܝܘ ܐܫܡܢܘ. إنه ܦܝܠܡ ܥܠ ܐܘ ܥܡܝܕܢ ܝܘ طبعاً، ܥܠ ܐܝ ܐܝܟܢܝܘܬܘ ܕܘ ܥܡܝܕܢ ܒܘ ܟܢܫܘ ܕܐܘܪܝܦܝ، ܗܪܟܐ ܟܘ ܡܡܬܠܘ ܒܠܓܝܟܐ، ܒܣ ܒܥܝܢܝ ܙܒܢܘ ܟܘ ܒܘ ܣܪܛܘ ܠܐܘܪܝܦܝ ܟܠܝܘ. ܡܢ ܩܛܪܐ ܟܬܠܢ، ܩܛܪܐ ܒܕܟܘܬܐ ܕܢܘܫ̈ܐ ܟܘ ܡܫܓܘܠܝ ܥܠܝܗ ܟܠ ܢܩܐ، ܒܣ ܢܘܫ̈ܐ ܠܐ ܡܓܪܐ ܠܗ ܡܚܕ ܨܒܥܐ ܥܠܝܗ ܗܠ ܠܥܕܘ. ܒܣ ܡܡܠܘ ܐܟܝܬܘ، ܒܣ ܢܘܫ̈ܐ ܠܘ ܒܦܪܘܣ ܚܙܘܘ، ܠܘ ܒܡܩܒܠܢܘܬܘ، ܠܘ ܒܬܚܪܣܝܘܬܘ، ܢܘܫ̈ܐ ܠܐ ܟܘ ܡܓܪܐ ܡܘܝ ܕܗܘܟܐ ܡܕܘܢܐ ܕܟܬܢܐ ܓܠܒܐ حساس، ܕܟܬܠܗ علاقة ܒprostitution ܘܟܬܠܗ علاقة ܒܚܝ̈ܐ ܙܘܘܓܘܝܐ ܘܗܘܟܐ ܡܕܘܢܐ ܢܘܫ̈ܐ ܠܐ ܟܘ ܡܓܪܐ ܡܫܓܠ ܥܠܝܗ، رغم إنه ܟܬܢܐ ܦܠܩܘ ܪܒܘ ܡܐ ܚܝ̈ܐ ܕܘ ܒܪܢܘܫ. ܘܦܝܠܡ ܕܡܓܪܐ ܠܗ ܕܡܘܝ ܕܗܘܟܐ ܫܘܘܠܐ ܘܡܚܕ ܨܒܥܐ ܥܠܝܗ، ܗܢܘ ܡܕܐ ܟܡܬܝܩܢܘ ܓܠܒܐ ܪܒܘ ܝܘ. ܓܛܘܪܐ تأثير ܛܘܒܘ ܣܘ ܥܡܝܕܢ، ܘܣܢ ܢܘܟܪܘܝܐ ܕإنه ܐܚܢܐ ܚܙܝܘ ܟܘ ܡܓܪܝܢܐ، ܡܫܓܘܠܝܢܐ ܥܠ ܩܛܪܐ ܕܐܟܝܬܘ ܒܝܢ ܕܘ ܥܡܢܐ ܘܐܡ ܩܛܪܐ ܝܥܢܝ. ܠܘ ܒܣ ܕܘ ܥܡܝܕܢ، ܒܝܢ ܕܘ ܥܡܘ ܟܠܗ. ܝܥܢܝ ܐܘܪܝܐ ܕܐܣܡܪ ܚܙܐ ܠܗ ܒܪܝܬܐ ܐܝܒܝ، ܚܕ ܚܕ ܟܘܡܪ. ܝܥܢܝ ܡܦܟܪ ܠܗ ܒܘܪܘ ܠܕܝ ܒܪܝܬܐ، ܘܐܘܢܘ ܐܬܝܘܢܘ ܠܒܘܠܗ ܗܢܝ ܐܢܐ ܚܒܪ̈ܐ ܕܡܪ ܠܗ ܠܝ. ܝܥܢܝ ܟܝܟܐ ܙܢܐ ܚܝ̈ܐ ܕܝ ܚܟܦ ܠܗ ܕܘܡܪ ܟܝܟܐ ܚܬܐ ܚܝ̈ܐ ܕܝ ܒܪܝܬܢܐ. ܝܥܢܝ ܐܘܢܘ ܙܢܐ ܟܥܝܫܘܢ ܪܘܚܝ ܟܙܝܘܢ ܠܝ جامعة ܠܡܕܘܢܢܝ. ܘܥܠ ܐܘ أساس ܐܢܘ ܙܢܐ ܡܫܓܠܢ، ܘܗܝ ܚܙܐ ܠܗ ܝܥܢܝ ܟܬܘܐ ܠܗ ثقة ܙܢܐ ܐܝܒܝ ܕܡܬܠܘܢܘ ܒܘ ܦܝܠܡ. ܐܘܪܝܐ ܕܝܢܐ ܩܐ ܓܓܝܠ ܥܡܝ ܡܠܐ ܠܝ ܐܡܪ، ܐܘܢܘ ܪܘܠ ܟܬܘ ܠܝ ܥܠ ܕܟܘ ܕܥܢܘ ܠܘܟ. ܝܥܢܝ ܟܬܘ ܠܝ إنه ܒܣ ܗܬ قدرة ܡܬܠܬ ܐܘ ܪܘܠ. ܗܢܘ ܗܘܠܗ ܠܝ ܓܠܒܐ ܝܥܢܝ ܚܝܠܘ، ܗܘܠܗ ܠܝ إنه ܐܘܪܝܐ إذا ܟܬܠܗ ܩܐ ثقة ܐܝܒܝ معناتها ܟܢܘܦܩ ܥܡܝ ܝܥܢܝ. ܩܘܕܪܢܘ ܣܘܝܢܘ ܠܗ. ܐܘܢܘ ܐܝܢܐ ܩܕ ܩܪܐ ܠܝ ܐܘ ܪܘܠ ܕܝܕܝ ܠܬܘܐ ܬܡ ܡܕܐ ܢܘܟܪܘܝܘ ܥܠܝ. ܟܡܚܣܢܘ ܐܘ ܪܘܠܢܘ ܐܠܝ ܘܒܣ ܟܬܝܒܘ. ܐܠܘ ܥܘܡܪܝ ܟܠܗ ܡܩܕܐ ܠܝ ܘܐܘܢܘ ܟܘ ܛܘܥܢܘ ܐܓܪܬܘ. ܘܗܬܐ ܘܠܝܬܘ ܗܘܐ ܐܠܝ ܒܚܝ̈ܐ. إنه ܐܝ ܐܓܪܬܬܐ ܕܢܘܩܢܘ ܠܗ ܠܐ ܫܪܒܐ ܕܐܘܬܢ، ܠܐ نجيال ܕܐܘܬܢ، ܠܐ génération ܕܐܘܬܢ. ܦܐ ܢܩܗܪܐ ܬܘܨܝܚܘܢܘ ܓܠܒܐ، ܘܟܘܡܢܘ ܬܘܕܝ ܠܚܒܪܘ ܪܝܐܕ ܐܣܡܪ ܕܟܬܘ ܠܗ ܕܝܠܘܢܘܐܝܬ، ܐܘܢܘ ܗܘܟܐ ܡܚܣ ܠܝ. إنه ܐܠܝ ܘܒܣ ܟܬܝܒܘ ܐܘ ܪܘܠܢܘ. ܠܘ ܡܚܣ ܠܝ أبداً ܡܕܐ ܢܘܟܪܘܝܘ، ܘإن شاء الله ܪܡܚܠ ܐܘ ܥܡܝܕܢ ܕܚܘܙܐ ܐܘ ܦܝܠܡ ܓܕܘܝ ܦܨܝܚܘܝܘ ܠܘ ܪܘܠ ܕܣܡܠܝ. ܪܘܠܢܘ ܐܫܡܘ ܡܫܚܠܦܘ ܝܥܢܝ ܥܠ ܚܝ̈ܐ ܕܝ ܐܫܡܘ ܓܠܒܐ. ܡܘܚܐ ܣܒܒ ܦܨܝܚܘܝܘ ܡܫܬܥܢܘ ܐܘ ܪܘܠܢܘ. ܪܘܠ ܓܠܒܐ بسيط ܝܥܢܝ ܠܬܠܗ عمقܘ ܒشخصية. ܠܐ ܟܘܕܥ ܐܝܟܘ ܟܠܝܘ ܝܘ ܒܚܝ̈ܐ ܝܥܢܝ ܐܘ ܕܢܝܐܠ. ܦܐ ܪܚܡ ܠܝ إنه ܕܗܘܐ ܠܝ تجربة ܕܣܘܝܢܘ ܡܕܐ ܡܫܚܠܦܘ ܥܠܝ ܝܥܢܝ. ܗܝ ܐܘ ܪܘܠ ܕܝ ܒܪܝܬܐ ܓܠܒܐ، ܝܥܢܝ ܡܬܥܒܘܐ ܙܢܐ ܪܘܚܐ ܕܡܝܢܐ ܒܡܣܠܐ ܕܚܕ ܢܝܣܢ. ܡܫܪܟܘܐ ܓܠܒܐ، ܟܬܘܐ ܡܝܕܘܐ ܝܠܗ ܙܒܢܘ، ܥܕܘ، طبعاً ܠܘ ܦܝܠܡ ܚܙܐ ܠܝ ܡܕܐ ܫܦܝܪܘ، ܡܕܐ ܒܣܝܡܘ، ܘܠمستقبل ܙܢܐ ܡܕܐ مهم. ܟܚܙܝܐ ܠܗ ܙܢܐ ܠܐܝܩ، ܐܘܢܘ ܕܡܝܕܢ ܠܝ وقت ܘܒܚܘܒܘ ܪܒܬܘ ܙܢܐ، طبعاً ܡܬܐ ܠܝ ܒܘ ܦܝܠܡ، لأنه ܚܙܐ ܠܝ ܙܢܐ، ܝܥܢܝ، ܚܝܕܪ ܒܘܟܝ ܒܕܘܡܪ، ܟܬܠܝ ثقة ܒܘ ܦܝܠܡ. ܝܥܢܝ، ܘܡܫܟܪܘܢ ܠܐܠܗܘ ܙܢܐ، ܘܠܐ ܕܘܥܝܢܐ ܠܐܠܗܘ ܙܢܐ، ܕܡܘܦܩ ܐܘ ܦܝܠܡܢܘ ܕܢܘܦܩ، ܘܕܘܒܐ ܡܕܐ ܙܢܐ ܠܘ ܥܡܝܕܢ، ܡܣܬܦܕܝܢܐ ܡܕܐ ܡܘ ܦܝܠܡܢܘ. ܐܝܢܐ ܩܐ ܩܡܝܬܘ ܕܐܬܐ ܠܝ ܐܘ سيناريو، ܡܫܕܪ ܐܠܝ إنه ܐܘܢܘ ܟܬܘܝܢܘ ܐܘ ܬܘܡܐ ܒܘ ܦܝܠܡ. ܩܪܐ ܠܝ ܥܠ ܦܪܨܘܦܝܘܬܘ ܕܘ ܬܘܡܐ ܒܘ ܦܝܠܡ. ܦܪܨܘܦܘ أناني ܝܘ ܓܠܒܐ، ܐܢܢܘܝܘ ܝܘ، ܐܫܡܘ ܒܬܪܢ ܢܫ̈ܐ ܝܘ. ܝܥܢܝ، ܒܠܟܐ ܟܝܒܝ ܕܘܡܪܢܘ إنه ܡܕܐ بحقيقة ܠܝܒܝ ܕܗܘܐ ܝܘ، ܡܘܚܐ ܒܘ فيلم ܒܣܝܡܐ ܝܘ ܚܕ ܕܗܘܐ ܐܘܟܐ، ܐܘ ܕܡܓܪܒ ܕܗܘܐ ܟܝܡܢ ܕܡܝܢܐ peace ܫܡܘ ܒܘ فيلم. ܡܘܚܐ ܡܢܩܐ ܠܝ ܐܘ ܡܩܒܠ ܠܝ ܘܪܚܡ ܠܝ ܐܘ ܕܘܪܐ، ܡܛܠ ܕܐܘ ܥܡܐ ܕܟܘܕܥܝ ܠܝ ܒܟܠ ܒܪܝܬܐ، ܚܕ ܓܘܙܦ ܟܟܢ ܟܘܕܥܝ ܠܝ ܕܝܢܐ ܩܕ ܝܘ ܣܩܢܐ ܠܘ ܡܫܟܢܐ، ܐܘ ܕܣܡܢܐ ܡܕܐ ܟܘܕܥܝ ܝܐ ܟܬܠܗ علاقة ܒܡܘܣܝܩܝ، ܝܐ ܟܬܠܗ علاقة ܒكوميدي. ܐܠܐ ܗܪܟܐ ܠܐ. ܟܘܕܥܢܐ ܟܝܬܘ ܓܠܒܐ ܡܘ ܥܡܝܕܢ ܟܘܪܚܡܐ ܡܡܬܠܝ ܝܥܢܝ. ܟܬܐ ܚܘܒܐ ܠܘܟܐ ܡܕܐ، لأنه ܡܕܐ ܚܕܬܐ ܝܘ. ܚܕ ܟܬܘܐ ܚܘܒܐ ܐܠܝ ܕܣܡܢܐ ܐܘ ܫܘܓܠܐ ܕܘ إخراج ܕܘ فيلم ܝܥܢܝ، ܚܕ director ܝܥܢܝ. ܘܡܢܘ ܟܘ لازم ܚܙܝܢܐ ܡܡܬܠܢ̈ܐ ܕܘ فيلم. ܝܥܢܝ ܟܘܕܥܢܐ ܡܘܟܪܘܟ ܕܚܐ ܝܥܢܝ ܒܕܘ ܟܘܬܐ ܕܡܝܢܐ ܒܘ ܣܘܝܕ، ܒܐܠܡܢܝܐ، ܒܗܘܠܢܕܐ، ܒܠܓܝܟܐ. ܐܝܢܐ ܩܕ ܐܘܢܐ ܟܘܬܒܢܐ ܗܘܐ ܦܘܬܘܬܘ ܡܢ ܕܘ، ܝܥܢܝ ܡܡܬܠܢ̈ܐ ܕܟܘܕܥܢܐ ܢܐ ܒܝܢ ܕܘ ܥܡܝܕܢ، ܘܡܐ شخص ܕܐܘܢܐ ܟܘܕܥܢܐ ܢܐ، ܘܕܒܬܪ ܡܪ ܠܝ ܐܠܝܗܝ ܟܦܟܘ ܡܡܬܠܘܬܘ، ܠܐ ܡܬܝܩܢܝ ܗܘܐ إنه ܚܕ ܚܐ ܟܘ ܡܫܓܠ ܥܡܝܗܝ إنه ܟܦܐ ܡܡܬܠ. ܐܘܢܐ ܡܢܘ ܗܘ ܙܒܢܘ ܪܘܚܝܟܘ. ܟܫܘܓܠܝܢܐ ܥܡ ܚܕܘܕ̈ܐ، ܙܒܢܘ، ܚܙܝܢܐ ܠܝܟܘ ܟܝܒܢ ܡܘܛܝܢܐ. ܘܡܕܢܐ ܐܠܝܗܝ ܚܕܬܐ ܝܘ، ܒܣ ܐܠܝ ܟܬܠܝ ܗܘܐ ܕܘܟܠܘܢܐ ܒܩܡܝܬܐ ܒܪܘܚܝ، ܘܕܬܪܝ ܒܐ شخص ܕܡܢܩܠ ܠܝ ܝܥܢܝ ܟܝܒܝ ܕܡܢܘ، ܘܐܘܢܐ ܫܘܓܢܐ ܗܘܐ ܣܬܢܝ ܕܡܝܢܐ ܥܡ ܓܘܕܘ، ܚܪܝܢܐ ܗܘܐ ܒܬܪ ܡܘ casting على كاسيتات، ܘܚܪܝܢܐ ܗܘܐ ܐܝ ܕܪܒܐ ܟܘ ܫܘܓܠܝ. ܘܡܕܢܐ ܟܡܬܝܩܢܐ ܓܠܒܐ مهم ܝܘ ܝܥܢܝ. ܚܕ ܠܐ ܡܘܝܕ، لأنه ܟܘܕܥܢܐ ܦܠܢ ܚܐ، ܐܘ ܟܘܕܥܢܐ ܠܐ ܡܚܒܢܐ ܦܠܢ ܚܐ، ܠܐ ܬܝܘ ܗܘܟܐ ܫܘܓܠܐ profs. ܟܡܬܝܩܢܐ ܝܢܐ ܩܕ ܚܐ ܫܘܓܠ collectif ܟܝܒܢ ܕܡܝܢܐ. ܘܐܘ ܒܐܘ ܙܒܢܐ ܫܘܡܥ الشخص ܡ ܟܬܒ ܗܘܢܝ، ܣܝܡܐ dialogue ܥܡ ܐܘ ܡܡܬܠܢܐ، ܗܝ ܡ ܟܘ ܚܘܫܘ، ܐܘܢܐ ܡ ܟܘ ܚܘܫܘܢܐ. ܬܪܝ ܚܫܘܒ̈ܐ لازم ܠܘܩܢ ܕܘܟܬܐ. ܘܗܘܟܐ ܟܘܐ ܐܘ فيلم ܝܥܢܝ. ܟܡܫܪܝܢܐ ܥܠ ܐܘ فيلم ܕܐܟܝܬܘ، ܗܪܟܐ ܒܪܘܟܣܠ. ܡܝܚܐ ܣܟܝܪܐ ܗܘܐ ܒܩܡܝܬܐ، ܒܣ ܒܘ ܦܠܓܐ ܕܘ فيلم ܕܬܪܝ ܟܘܕܥ ܓܠܒܐ ܡܕܢ̈ܐ، ܓܘܠܚ ܡܕܢ̈ܐ. Personnage ܕܝܕܗ ܟܘ ܝܘܪܘ ܝܥܢܝ ܒܚܪܝܬܐ. ܟܦܗܡ ܓܠܒܐ ܡܕܢ̈ܐ ܛܒ̈ܐ. ܗܢܐ ܕܢܝܐܠ ܒܘ فيلم ܕܐܟܝܬܘ. ܐܘ rôle ܓܠܒܐ ܚܠܝܐ. ܘܐܢܐ ܟܘܡܫܬܥܢܐ ܕܢܝܐܠ. ܒܣܝܡܐ ܓܠܒܐ ܘܫܘܓܠܐ ܥܡ ܥܠܡ̈ܐ ܟܠܗ، ܟܠܗ ܓܠܒܐ profs ܢܐ. ܘܥܡ ܡܘ ܚܒܪܐ ܪܝܐ ܫܘܓܠܐ ܓܠܒܐ ܛܒܐ ܡܪܐ. ܘفيلم ܟܘܡܢܘ ܓܬܘܐ ܓܠܒܐ، ܓܠܒܐ ܛܒܐ. ܘܪܝܐ ܫܡܘ ܢܫܝܦܐ ܝܘ، ܘܗܢܐ ܡܕܐ ܟܡܥܓܒܢܐ ܠܗ ܒܘ ܫܘܓܠܐ. ܝܥܢܝ ܕܠܐ ܡܕܐ ܛܒܐ ܠܐ ܟܬܘ ܝܘ. Perfectionniste ܝܘ ܪܝܐ. ܫܘܓܠܐ ܥܡܗ ܒܣܝܡܐ ܝܘ. فيلم ܟܘܡܢܘ ܡܛܐ ܠܕܪܒܐ ܓܠܒܐ، ܓܠܒܐ ܥܠܝܐ ܘܛܒܐ. طبعا ܗܪܟܐ ܟܘܒܥܢܐ ܕܘܡܢܘ ܐܝ ܦܨܝܚܘܬܝ ܕܝ ܐܝ ܪܒܬܐ ܒܘ ܦܝܠܡܢܐ ܕܐܟܝܬܘ. ܐܝܢܐ ܩܐ ܩܡܝܬܐ ܒܚܝܝ ܕܝ ܟܘܒܥܢܐ ܫܘܩܢܐ ܥܡ ܓܘܕܐ ܕܟܬܢܐ professionnel. ܝܥܢܝ ܐܘ ܡܨܘܪܢܐ، ܐܘ ܥܠܝܡܢܐ ܕܟܬܘܐ ܐܫܡܗ ܬܝܐܓܘ، ܫܡܥܢܐ ܕܗܘܝ ܠܗ ܦܘܠܚܢܐ حتى ܒܗܘܠܝܘܘܕ. ܐܘ team، ܐܘ group ܕܘ ܒܗܪܐ، ܚܙܐ ܠܝ ܐܝ ܕܪܒܐ ܟܘ ܥܒܕܝ، ܕܘ ديكور، ܥܠܝܡ̈ܐ، ܥܠܝܡܘܬܐ، ܡܕܐ ܓܠܒܐ ܡܦܨܚܢܐ ܗܘܐ، ܘܟܬܠܝ ܣܒܪܐ، مازال ܡܛܝܢܐ ܠܘ ܕܪܓܘܐ، ܗܘ ܟܢܘܚܬܝܢܐ ܠܠܬܚ. ܓܝܣܩܝܢܐ ܗܝܕܝ ܗܝܕܝ ܠܕܪܓܐ ܥܠܝܬܪ، ܘܐܘܢܐ ܟܛܠܒܢܐ ܟܘܫܘܪܐ ܠܚܒܪܐ ܪܝܐܕ ܐܣܡܪ، ܕܗܝ ܕܟܬܘܐ ܐܘ régisseur، ܕܟܬܘܐ ܐܘ مخرج، ܘܕܟܬܘܐ ܐܘ ܟܬܘܐ ܕܝ ܬܫܥܝܬܐ ܕܘ فيلم ܕܐܟܝܬܘ. ܒܫܪܪܐ، ܠܐ ܢܛܢܐ group ܗܘܟܐ، ܝܥܢܝ، ܓܠܒܐ قوي، ܝܥܢܝ. ܝܥܢܝ فيلم ܩܡܝܐ ܕܟܬܝܘ ܗܘܟܐ ܒܘ ܚܝܠܢܐ، ܝܥܢܝ، ܕܗܘܝ ܡܢ نواحي ܟܠܗ، ܝܥܢܝ، ܓܠܒܐ profs ܗܘܝܢܐ. إنه ܟܬܠܗ ܡܨܘܪܢ̈ܐ ܕܫܓܠ ܠܗ أفلام ܪܒܐ ܒܗܘܠܝܘܘܕ ܘكادر ܟܠܗ، ܝܥܢܝ. ܗܪܟܐ ܟܠ ܡܕܐ ܕܪܝܣܐ ܗܘܐ، ܐܝ ܐܦܬܚܬܐ ܕܘ ܓܡܠܐ ܟܕܪܣܬܐ ܗܘܐ، ܐܫܥܬܐ ܗܪ ܟܝܐ، ܗܪ ܟܝܐ ܕܪܣܬܐ ܝܘ، ܟܠ ܡܕܐ ܕܪܝܣܐ ܝܘ، ܟܬܠܐ ܢܫ̈ܐ ܟܬܐ ܗܓܡܢ̈ܐ. ܗܢܘ ܓܠܒܐ ܡܥܓܒ ܠܝ ܐܘ ܐܝ دقيقوثܐ ܕܟܬܘܐ ܒܘ ܦܠܚܢܐ. ܘܗܢܘ ܕܟܡܬܝܩܢܐ ܐܘ ܥܕܐ ܦܐܫ ܚܕ ܟܦܗܡ ܐܦ ܦܝܠܡܐ ܪܒܐ. ܩܝܘ ܟܡܟܠܦܝ ܓܠܒܐ، ܩܝ ܟܓܪܫܝ ܙܒܢܐ ܓܠܒܐ، ܩܝܘ ܘܩܝ ܘܩܝ ܘܩܝ. ܠܬܝܘ ܒܣ ܡܚܬ كاميرا ܘܓܠܫ ܝܥܢܝ. ܐܘܢܘ ܟܘܒܥܢܘ ܒܣ ܢܘܗܪܐ ܟܪܝܘ ܕܐܘܡܪܢܘ ܥܠ ܐܘ شكل ܕܘ ܦܠܚܢܐ ܕܚܙܐ ܠܝ ܥܡ ܓܪܘܦܢܘ. ܘܐܘܢܘ ܡܕܘܡܪܢܘ ܘܐܡܪ ܠܝ ܠܚܒܪ̈ܢܐ ܣܬܐ حتى، إنه ܟܝܬܘ ܟܦܘܐ ܠܢ ܬܠܝܬܝ ܒܘ ܒܝܬܘ ܕܘ ܢܥܡܢ. ܢܥܡܢ ܠܚܕܘ ܒܒܪܘܟܣܠ. ܟܦܘܐ ܠܢ ܬܠܝܬܝ ܥܒܕܝ ܗܘܝܢܐ، ܒܫܪܘܠܘ ܟܠ ܡܕܐ ܡܠܟ ܗܘܐ، ܟܠ ܡܕܐ ܡܝܫܚܠܦ ܗܘܐ، ܐܒ ܒܗܪܐ، ܐܕ ܕܘܟܘܬܐ، ܐܡ ܡܕܘܢܐ، ܒܣ ܒܘ ܦܣܦܣ. ܐܡܪ ܠܝ ܒܘ ܙܒܢܝܕܐ ܠܚܒܪ̈ܢܐ ܘܠܘܪܝܬ ܘܡܢܘ ܝܘ ܡܕܪ ܒܕܐ ܬܠܝܬܝܢܝ ܕܘܝ ܗܘܐ ܬܠܘܬܐ ܒܣ ܣܘܪ̈ܝܝܐ، والله ܗܝ ܫܘܬܬܐ ܟܠܗ ܓܕ ܡܗܙܡܘ ܗܘܐ ܡܬܟܘܬܢ. ܬܠܝܬܝ ܝܢܐ ܢܘܫܐ ܠܘ ܟܫܘܡܥ ܩܘܠܘ. ܗܢܘ ܣܐ ܢܣܝܘܢܘ ܚܕܐ ܗܘܐ ܐܠܝ. ܘܒܣ ܢܣܝܘܢܘ ܒܣܝܡܐ. ܚܙܝ ܠܦܝܢܐ ܡܢܗ. ܐܘ ܪܚܫܘ ܩܡܘ ܕܡܕ ܠܝ إنه wow، ܗܘܝܢܐ ܥܡܐ. ܐܚܢܐ ܣܬܐ ܗܘܝܢܐ ܟܠ ܟܠܢܐܝܬ، ܡܚܬ ܠܢ ܦܣܥܬܐ ܕܘܣܐ، ܐܚܢܐ ܣܬܐ ܚܕܘ ܥܡܢܐ ܟܠܗ ܠܦܝ سينما. ܗܢܘ ܪܚܫܘ، ܐܘ ܥܕܘ ܟܡܫܓܢܘ ܟܘ ܡܪܥܐ ܠܓܫܡܝ، لأنه بالفعل ܕܘܣܐ ܓܠܒܐ ܪܒܬܐ، ܕܝܢܐ ܩܕ ܚܕ عبر بين ܠܣܕܪܐ ܕܘ ܥܡܐ ܥܠܝܐ ܒܘ ܕܪܓܐ ܕܝ سينما. ܘܪܚܫܘ ܓܠܒܐ ܒܣܝܡܐ إنه ܚܕ ܟܘ ܡܬܣܒܪ، ܝܥܢܝ ܟܡܡܠܐ ܣܒܪܘ، ܨܕܪܐ ܟܡܡܠܐ ܣܒܪܘ إنه ܓܕ ܬܘܐ ܠܢ، ܓܕ ܬܘܝܢܐ، ܟܣܝܡܝܢܐ ܦܠܝܡܐ ܝܩܘܪܐ، ܓܕ ܣܝܡܝܢܐ ܦܠܝܡܐ ܒܠܟܝ رمح الأسود ܝܐ ܐܢ ܐܠܡܢܐ ܝܬܒܝ، ܢܛܪܝ ܢܦܩ ܦܝܠܡ ܡܘ ܥܡܢܐ ܕܡܦܪܓܝ ܠܗ. ܗܘܚܐ ܒܪ ܡܐ ܡܕܘܢܢܝ ܟܠܗ ܒܡܝܚܝ ܕܝܢܐ ܩܕ ܕܐܬܝܢܐ ܘܕܚܙܐ ܠܝ، ܘ team ܐܝܓܘܕܐ ܕܟܬܝܘ حاضرܬܐ، ܕܟܬܘܐ ܡܟܡܠܬܐ ܡܐ ܟܠ ܡܕܐ، ܕܟܬܘܐ professional ܓܠܒܐ، ܘܕܟܬܘܐ ܒܥܝܢܝ ܙܒܢܐ ܡܝܩܪܢܝܬܐ ܓܠܒܐ ܠܘ ܡܬܦܨܢܐ. ܝܥܢܝ، ܐܒܥܬ ܘܠܘ ܒܥܬ ܕܝܢܐ ܩܕ ܚܘܙܐ ܬܘܚܐ ܢܘܫܐ professional، ܐܘ ܩܕ ܟܬܢܐ ܕܪܓܐ، محترفين ܒܘ ܫܘܓܠܬܐ، ܟܘ ܝܣܩܬ ܕܪܓܐ ܗܬ. ܐܒܥܬ ܠܘ ܒܥܬ ܟܘ ܝܣܩܬ ܕܪܓܐ ܘܬܪܝ. ܟܘܒܬ ܗܬ ܣܬܐ، ܟܘܒܬ ܒܘ ܢܩܘܨܐ 20 ܘ30% ܙܘܕ ܡܘ ܡܕܐ ܕܟܬܠܘܟ. ܐܢܘ ܫܢܝ ܐܒܝ ܡܟܬܘ ܐܫܡܝ ܥܠ ܐܘ générique ܕܘ ܦܝܠܡ. ܪܚܡܐ ܣܝܡܝ ܡܕܐ ܚܕܬܘ، ܬܢܝܚܝ ܠܘ projet، ܟܡܬܝܩܢܘ ܐܘ أساس ܕܟܠ ܡܕܐ ܗܝܐ ܐܝ ܬܫܥܝܬܐ ܝܘ. ܐܝܢܐ ܩܕ ܠܘ ܗܘܐ ܠܢ ܐܘ ܬܫܥܝܬܐ ܬܘܬܘ، ܠܘ ܗܘܢ ܗܘܐ ܗܢܐ ܟܠ ܥܡܝܢܐ. ܘܐܝܢܐ ܩܕ ܐܡܐ 30 ܣܢ̈ܐ ܕܠܘ ܗܘܐ ܠܗ ܗܘܐ كاريزما ܘܚܝܠܐ ܕܘ ܫܘܓܠܘ ܘ groupe technique ܓܕ ܢܘܦܩ ܗܘܐ ܒܬܪ ܡܐ ܫܒܬܐ. ܦܐ ܟܘܒܥܢܘ ܕܒܝܢܘ ܬܘܕܝܘܬܐ ܠܐܡܐ 30 ܣܢ̈ܐ ܗܪܟܐ، ܕܟܠ ܚܒܘܪܐ ܠܝܕܐ، ܩܕܪ ܗܘܚܐ ܐܫܡܘ ܐܫܡܘ ܡܚܘܐ، ܠܘ ܒܣ ܐܝ ܚܘܒܝܕܐ، ܡܚܘܐ ܐܘ ܥܡ ܠܝܕܐ، ܡܩܐ ܟܝܒܐ ܐܘܒܐ، ܡܩܐ ܟܝܬܘ ܪܘܚܫܐ ܠܓܘܠ ܕܝܕܐ، ܒܘ ܡܝܬܘܠܘ ܝܥܢܝ. ܘܐܢܘ ܟܘܬܠ ܒܘܠܝ ܓܠܒܐ ܡܫ، ܝܥܢܝ، ܗܘܚܐ ܡܕܘܢܐ ܐܝ ܕܪܒܐ ܒܢܩܠܝ ܚܒܚܐ، ܐܝ ܕܪܒܐ ܝܬܘܢܐ ܥܡ ܟܠ ܚܕ ܡܢܗ، ܟܠܗ ܗܘܚܐ ܡܕܘܢܐ ܡܦܨܚܘܢܐ، ܝܥܢܝ، ܘܡܕܢܘ ܡܕܐ ܐܠܝ ܕܘܡܘܪܐ ܝܘ ܗܠ ܥܕܘ، ܝܥܢܝ. ܐܝ ܕܪܒܐ ܟܠܗ ܥܒܝܪܝ ܒܘ ܫܟܠܢܐ، ܟܘܬܝܩܢܘ، ܝܥܢܝ، ܕܠܘ ܡܕܝܢܐ ܗܘܐ ܙܒܢܢܘ ܟܠܗ 4 ܫܢ̈ܐ ܦܠܓܐ ܫܘܓܠܘ، ܘܕܟܠ ܙܒܢܘ ܐܘܒܬ ܐܘ حق ܕܝܕܐ، ܝܥܢܝ. ܟܡܬܝܩܢܘ ܟܡܝܢܐ ܒܝ سينما، ܚܕܪܐ ܛܘ، ܦܝܠܡ ܛܘ. ܚܕ ܢܝܣܢ ܕܘܚܓܘ. ܝܥܢܝ، ܡܨܘܪ ܒܨܘܪܬܐ ܓܠܒܐ ܡܫܚܠܦܬܐ. ܝܥܢܝ، ܠܬܝܘ، ܐܘܢܘ ܠܬܢܐ، ܝܥܢܝ، ܐܠܝܦܐ إنه ܕܚܘܙܢܘ ܚܕ ܢܝܣܢ ܒܘܫ ܟܠܢܘ. ܓܠܒܐ modern، ܓܠܒܐ ܟܬܒܐ ܐܘܟܐ نمطية، إنه rythme ܒܣܝܡܐ. ܘفولكلور ܕܐܬܝ، ܕܡܥܕܪ ܠܗ ܒܘ ܝܘܡܢ̈ܐ، ܐܬܝ ܠܢ ܡܨܘܪܢܐ ܡܐ فرنسا، خصوصي ܒܣ ܕܡܨܘܪ ܐܘ مشهد، ܝܥܢܝ، ܕܚܕ ܢܝܣܢ ܡܐ الأول. ܘܣܢ ܦܐܫ ܒܗܘܢܝ ܐܝ ܢܩܠܐ ܕܘ ܝܥܩܘܒ ܓܝܘܣܩ ܠܘ ܒܝܬܐ ܐܝܕܝ، ܘܟܡܫܐܠ ܗܝܟܘ ܙܠܡܐ، ܕܠܝܬ ܙܠܡ. ܝܥܢܝ ܗܘ ܘܣܢ ܗܘ لأنه ܟܬܒܐ ܓܠܒܐ إحساس ܒܝ مسألة. ܗܘ ܓܠܒܐ ܦܐܫ ܒܗܘܢܝ، صعب ܗܘܐ ܥܣܩܐ ܗܘܐ ܙܢܐ. ܘܣܢ ܕܟܘܬܐ ܗܘܐ ܒܪܝܕܝ ܫܬܘܝܘ. ܝܥܢܝ ܣܢ ܥܣܩܐ ܗܘܐ، ܒܣ ܓܠܒܐ ܒܣܝܡܐ ܗܘܐ. ܓܠܒܐ ܒܣܝܡܐ ܗܘܐ. ܘܟܡܬܝܩܢܘ ܐܘ مشهد ܗܘ، ܐܘ ܣܢ ܗܘ ܓܦܘܝܫ. ܓܦܘܝܫ، ܐܘ ܓܕܘܐ ܚܕ ܡܣܢܐ ܕܓܬܦܘܝܫ ܒܘܠܐ ܕܘ ܡܦܪܓܘܢܐ ܐܠܘ ܟܬܒܐ ܪܚܫܐ. ܟܬܒܐ ܪܚܫܐ ܓܠܒܐ. ܐܠܘܚܐ ܕܘ فيلم ܪܫܝܡܝ ܠܗ ܡܘܫܐ ܡܠܟܐ، ܪܫܘܡܐ ܟܘܦܘܝܫ ܝܣܬܐ ܒܒܪܘܟܣܠ ܚܬܘܬܝ. ܟܬܠܝ ܗܝܡܢܘܬܐ ܓܠܒܐ ܪܒܬܐ ܒܘ ܫܘܓܠܝܕܐ. ܓܠܒܐ ܦܨܝܚܐ ܝܢܐ ܕܐܢ ܡܢܩܠܝ ܬܠܘܬܐ ܡܐ ܚܡܫܐ ܠܘܚ̈ܐ ܡܐ ܗܘܐ ܠܗ ܐܠܝ، ܝܥܢܝ. ܘܒܘ ܙܘܝܕܐ ܟܬܒܐ ܠܘܚܐ ܡܢܝܗܝ ܕܟܬܐܒܐ ܐܠܝ ܐܪܡܙܐ ܟܠܗ. ܝܥܢܝ، ܐܝ ܥܪܝܩܘܬܐ ܕܟܪܚܡܢܘ ܠܗ ܕܚܕ ܢܝܣܢ. ܘܪܡܙܐ ܕܚܕ ܢܝܣܢ ܕܟܬܝܘ ܗܝ ܚܕ ܡܢ ܪܡܙܝܕܢ، ܝܥܢܝ، ܕܟܬܝܘ ܐܝ ܫܡܫܐ ܘܕܟܝܬܘ ܣܬܢܐ ܐ ܓܦܐ. ܐܡܐ ܕܘܢܢܝ ܗܘܐ ܠܝ ܚܝܠܐ، ܐܝ لوحات ܒܘ ܙܘܝܕܐ. ܘܡܘܚܐ ܣܬܪܐ ܠܝ ܨܘܪܬܐ ܒܝܢ ܕܘ ܕܢܝܐܠ ܘܒܝܢ ܕܝ لوحات، ܬܘܝܘ ܚܕ ܡܫܘܠܐ ܪܒܐ ܕܘ فيلم. ܐܚܢܐ ܡܢܐ ܝܥܢܝ. ܦܐ ܬܘܕܝܘܬܐ ܐܠܗ ܩܕ ܚܒܪܐ ܘܩܕ ܪܫܘܡܐ ܐܠܝ ܓܠܒܐ ܪܒܐ ܘܓܠܒܐ ܡܝܩܪܐ. ܡܘܣܐ ܐܠܝܣ ܡܙܒܢܐ، ܝܥܢܝ، ܡܘܣܝܩܪܐ ܡܝܩܪܐ ܘܓܠܒܐ مهم ܝܘ ܒܝܢ ܕܘ ܥܡܝܕܢ، ܝܥܢܝ. ܘܟܬܠܗ ܐܘ ܓܘܢܝܕܐ. ܝܥܢܝ، أكيد ܟܘ لازم ܝܢܐ ܩܕ ܚܟܘ ܫܘܓܠ ܥܡ ܡܘܣܐ ܐܠܝܣ، ܟܘܕܥܢܘ ܐܘ style ܢܘ ܡܘܣܐ ܐܠܝܣ ܝܘ. ܡܬܝܩܢܘ ܩܕ ܡܘܣܝܩܪܐ ܗܝ ܓܠܒܐ ܟܬܒܐ ܒܥ ܪܘܚܐ، ܪܚܡ ܠܝ ܗܘܐ ܙܡܪܬܐ ܕܚܘܒܐ ܗܘܐ، ܥܠ ܕܘ ܣܝܦܐ ܗܘܐ، ܒܣ ܡܐܬܪ ܠܗ ܐܝܒܝ ܓܠܒܐ. ܠܐ ܩܕܪܢܘ ܕܐܡܪܢܘ ܠܗ إلا إنه إذا ܟܒܥܬ ܟܝܒܢ ܫܘܓܠܢ ܥܡ ܚܕܘܕܐ. ܘܗܝ ܣܬܢܐ، ܝܥܢܝ، ܡܬܝܩܢܘ ܥܝܢܝ ܪܚܫܐ ܗܘܐ. ܚܕ ܦܪܨܘܦܐ ܥܡ ܡܘܣܐ ܐܠܝܣ ܓܠܒܐ ܦܨܚܢܘ ܒܘ ܫܘܓܠܘ. ܩܝܘ؟ لأنه ܓܠܒܐ profes ܟܘ ܫܘܓܠ. ܡܕܠܗ ܐܘ ܙܒܢܐ ܕܟܘ لازم ܠܘ ܫܘܓܠܘ، ܫܓܝܢܐ ܬܠܘܬܐ ܝܪ̈ܚܐ، ܟܒܝ ܕܐܡܪܢܘ ܒܘ ܢܩܘܨܘ ܥܠ ܐܝ موسيقى ܕܘ فيلم. موسيقى ܓܠܒܐ ܚܢܢܬܐ. ܝܥܢܝ، ܐܘܢܘ ܦܨܝܚܐ ܝܢܘ ܟܠ نوتة، ܝܥܢܝ، ܟܡܝܢܐ ܟܠ نوتة موسيقية ܣܝܡܘܠܗ. لأنه ܣܝܡܘܠܗ ܒܪܚܫܐ، ܝܥܢܝ. ܘܒܚܘܒܐ ܪܒܬܐ. ܘܠܐ ܟܘܕܥܢ ܪܒ ܕܐܡܪܢܘ ܟܠ ܟܘ ܫܡܥܢܘ music ܕܘ فيلم ܐܘ ܟܘܕܥܢܘ ܡܘܣܝܩܢܐ ܕܘ فيلم ܢܘ، ܝܥܢܝ، ܡܘܣܝܩܬܐ، ܝܥܢܝ، ܚܕܡܬ ܕܐܘܢܘ ܟܘܬܒܢܐ ܗܘܐ ܗܝ ܐܗܘ ܗܘܐ. ܟܒܝ ܕܐܡܪܢܘ. ܐܟܝܬܘ طبعاً ܠܢܘܫܐ ܕܠܐ ܟܘܕܥܝ ܐܝ ܡܥܢܐ ܕܐܟܝܬܘ ܗܝ ܚܕ ܢܝܣܢ ܝܘ، ܒܠܫܢܐ ܐܟܕܘܝܐ. ܘܐܚܢܐ ܟܡܝܢܐ ܫܫܠܬܘܢܐ ܡܫܪܐ ܠܢ ܥܡ ܫܘܡܪ̈ܝܐ ܘܗܘܠ ܣܘܪ̈ܝܝܐ. ܐܬܐ ܡܪܕܘܬܐ ܚܕܘܝܐ. ܠܫܢܐ ܚܝܐ ܒܠܥܙ̈ܐ ܦܪ̈ܝܫܐ. ܦܐ ܐܟܝܬܘ ܗܝ ܚܕ ܢܝܣܢ ܝܘ، ܘܠܐ ܬܘ ܡܕܐ ܐܚܪܢܐ. ܘܚܕ ܢܝܣܢ، ܝܥܢܝ، ܚܕ ܡܓܪܒ ܕܘܥܪ ܠܝܘܡܐ ܕܡܚܓܢ ܗܘܐ ܚܕ ܢܝܣܢ. ܐܘ شكل ܕܡܚܓܢ ܗܘܐ ܚܕ ܢܝܣܢ. ܒܫܪܐ ܠܗ ܓܘ ܕܪܘܐ ܪܘܚܐ ܒܕܘܟܬܐ. ܚܕ ܢܝܣܢ ܗܘܠ ܠܐ ܠܙܒܢܐ ܓܠܒܐ ܝܪܝܟܐ. حتى فرنسا معيدوه ܚܕ ܢܝܣܢ ܪܝܫܐ ܕܫܢܬܐ. ܒܝܘܪܝܬܝܣ ܡܥܝܕܝ ܗܘܘ ܚܕ ܢܝܣܢ ܪܝܫܐ ܕܫܢܬܐ. ܗܘܠ ܠܝ ܫܢܬܐ ܕܐܢܐ 1564. ܠܟܡܐ ܟܬܐ ܒܣ ܐܚܢܐ ܕܕܥܝܢܐ ܚܕ ܢܝܣܢ ܡܢܝ ܝܘ. ܡܢ ܝܘܩܪܘ ܟܬܠܗ. ܒܪܝܬܐ ܟܠܘܙܡ ܕܕܥܘ ܚܕ ܢܝܣܢ ܡܢܝ ܝܘ. ܒܪܝܬܐ ܟܠܘܙܡ ܕܕܥܘ ܐܘ ܥܡܢܘ ܡܢ ܡܪܕܘܬܘ ܟܬܘܐ ܝܠܗ. ܒܪܝܬܐ ܟܠܘܙܡ ܕܕܥܘ ܚܕ ܢܝܣܢ ܠܐ ܬܝܘ ܒܣ ܐܝ ܕܘܓܠܘ ܕܚܕ ܢܝܣܢ. ܟܠܘܙܡ ܕܕܥܘ ܐܝ ܬܫܥܝܬܐ ܕܒܬܪܐ ܕܚܕ ܢܝܣܢ ܡܢܝ ܝܘ. ܫܒܗܘܪܘ ܐܠܝ ܕܟܬܠܝ ܐܘ ܝܘܡܢܘ. ܟܠܘܙܡ ܫܬܒܗܪܢܘ ܐܒܗ، ܬܘܝܢܘ ܠܡܘܪܘ، ܕܦܘܝܫ ܠܓܝܠܐ ܕܒܬܪ ܡܢܝ ܠܢܐ ܥܡܝܕܝ. ܐܡܐ ܕܘܢܢܝ ܠܟ ܡܝܩܪܢܢ، ܠܟ ܚܘܙܢܢ ܒܕܘܟܬܬ̈ܐ ܘܒܝܘܩܪܬ̈ܐ، ܘܟܡܬܝܩܢܘ ܬܢܘܫܐ ܝܠܗ ܒܡܝܩܪܐ، ܠܘ ܐܘ ܡܦܩܘܢܘ ܘܠܘ ܐܡ ܡܬܠܘܢܐ ܕܟܬܢܐ ܒܘ ܦܝܠܡ، ܕܠܐ ܘܠܐ ܢܐ ܥܝܡ̈ܐ. ܒܣ ܕܘܠܐ ܢܐ ܥܝܡ̈ܐ ܟܦܗܡܝ ܐܘ ܝܘܩܪܘ، ܘܠܘ ܟܦܗܡܝ ܝܩܘܪ̈ܢܐ، ܐܠܘ ܟܦܗܡܝ ܐܘ ܝܘܩܪܘ ܗܫ ܙܕܬܪ، إنه ܐܝܢܐ ܩܝܘ ܟܦܗܡܝܢܐ إنه ܡܢ ܟܕܘ ܒܢܘ ܠܢܐ ܥܝܡ̈ܐ. ܥܡܘܢܘ، ܟܬܠܝ ܫܪܫܐ، ܟܬܠܝ عادات، ܟܬܠܝ ܪܝܫܐ ܕܫܢܬܐ، ܘܟܬܠܝ، ܘܟܬܠܝ، ܘܟܬܠܝ. ܐܘܢܐ ܚܕ ܢܝܣܢ ܐܠܝ، يعني ܦܬܚ ܠܗ ܫܘܠܐ ܠܐܘܓܠ ܕܝܕܝ. ܘܡܓܪܒ ܠܝ ܐܫܘܠܢ̈ܐ ܣܬܢܐ ܡܚܘܢܢ ܠܘ ܥܡܐ. ܐܫܘܠܢ̈ܐ إنه ܐܝ ܡܪܕܘܬܬܢ، يعني ܕܘ ܐܫܡܘ ܒܩܡܝܬܘ. ܚܙܐ ܠܝ ܝܘܚܐ ܐܒܥܢܘ ܐܘܢ ܣܬܢܐ ܡܚܬܢܘ ܫܘܠܐ ܕܘ ܐܫܡܘ ܣܠܘ ܕܘ ܦܝܠܡ يعني. ܘܡܚܬ ܠܝ، ܘܡܬܝܩܢܘ ܡܚܬ ܠܢ بشكل ܕܝ سينما ܟܝ ܒܝܕܘܡܢܘ. ܠܐ بشكل ܕܩܠܬ ܘܕܡܐ ܕܘܢܝ. ܓܠܒܐ ܦܣܝܟܘܠܘܓܝܐ ܙܝܢܘ ܠܡܣܐܠܐ ܕܘ ܐܫܡܘ. ܚܕ ܢܝܣܢ ܦܬܚ ܠܗ ܫܘܠܐ ܠܐܘܓܠ ܕܝܕܝ ܕܝ ܗܘܐ ܚܬܘ ܕܟܘ ܡܫܚܠܦ ܟܠ ܡܕܐ ܐܒܐ. ܕܘ ܫܚܠܘܦ. ܪܚܡ ܠܝ ܣܡܕܢܘ ܐܘ symbole ܗܢܘ ܘܣܡܢܘ ܠܐܘܓܠ ܕܦܝܠܡ modern. ܕܝܗ ܐܟܝܬܘ ܝܘ. ܘܗܝ ܒܘ ܦܝܠܡ، يعني ܚܕ ܢܝܣܢ ܒܘ ܦܝܠܡ ܦܠܓܐ ܕܘ ܦܝܠܡ ܝܘ. ܒܬܪ ܡܐ ܚܕ ܢܝܣܢ ܟܠ ܡܕܐ ܟܡܫܚܠܦ. ܗܬܐ، يعني أول ܦܝܠܡ ܘܒܬܪ ܟܘܬܝ ܚܕ ܢܝܣܢ، ܕܝܢܘ ܚܕ ܢܝܣܢ ܗܝ ܐܘ ܚܓܐ ܕܘ ܪܒܥܐ ܟܕܡܪ ܠܢ ܘܛܥܡܘ ܙܢܐ ܒܪܝܬܘ ܟܠܗ ܟܡܫܚܠܦܘ، يعني ܟܠ ܡܕܐ ܕܝ ܣܪܢܐ ܟܘ ܝܘܥܐ ܘܟܘ ܩܘܝܡ ܘܗܬܐ ܘܦܝܠܡ ܛܥܡܘ ܙܢܐ ܐܢܐ ܩܠܐ، يعني ܟܬܠܗ ܟܘܣ ܠܝ ܚܕ ܟܘܡܪ ܦܘܬܐ ܚܬܘ. ܛܥܡܘ ܘܕܢܝܐܠ ܙܢܐ ܟܡܚܣ ܥܠ ܪܘܚܐ ܒܓܠܒܐ ܡܕܘܢܐ. ܘحتى ܐܘ ܦܪܓܘܢܘ ܙܢܐ ܟܡܚܣ ܒܓܠܒܐ ܡܕܘܢܐ. ܡܝܢܐ ܐܘ rôle ܕܝ ܒܪܝܬܐ ܚܕ ܟܚܘܫܘ ܒܩܡܝܬܘ ܡܕܐ ܥܠ ܒܪܝܬܐ ܘܠܐ ܥܠ ܫܚܨܝܬܐ، ܒܬܪ ܡܘ ܦܠܓܐ ܕܘ ܦܝܠܡ، ܚܕ ܟܡܚܣ ܡܢܝܘ ܐܝ ܒܪܝܬܐ. طبعا ܚܕ ܢܝܣܢ ܐܘܢܘ ܗܬܐ ܗܢܐ ܐܘܪܢܝܐ ܕܝܘ، ܚܕ ܢܝܣܢ ܠܓܢܡܝܬܐ ܗܘܐ ܠܗ حق ܕܝܕܗ، ܟܘ ܫܘܐ ܕܡܝܣܡ ܐܥܠܗ أفلام. ܒܣ ܚܒܪܘ ܪܝܐܕ ܐܣܡܪ ܐܒܥ ܕܡܘܕܦ مستعمل ܚܕ ܢܝܣܢ ܘܝܘܩܪܐ ܕܚܕ ܢܝܣܢ ܠܓܢ ܙܕ ܐܘ ܦܝܠܡ ܕܢܘܦܩ ܥܬܝܪܘ. ܡܥܒܪ ܠܗ ܒܕܪܡܐ ܟܢܘܫܝܝܬܘ. ܐܘܢܘ ܚܕ ܢܝܣܢ ܐܟܝܬܘ ܪܚܡ ܠܝ ܕܐܡܪܢܘ ܚܕ ܢܝܣܢ ܕܝܕܢ ܝܘ. ܐܘ ܥܡܐ ܕܝܕܢ ܣܡ ܠܗ ܐܝ ܫܢܬܐ 12 ܝܪ̈ܚܐ، ܘܣܡ ܠܗ ܟܠ ܝܪܚܘ ܐܪܒܥ ܫܒܬܘܬ̈ܐ، ܘܡܚܬ ܠܘ ܡܢܝܢܘ ܕܝ ܫܢܬܘ 364 ܝܘܡ̈ܐ. ܐܝܢܐ ܩܕ ܫܡܥܢܘ ܡܕܢܘ، ܥܒܪ ܪܘܚ ܫܘܚܬܐ ܠܐܘܓܠ ܕܝܕܝ. ܡܪܚܩ ܠܗ ܠܝ ܡܢ ܟܠ ܡܕܐ، ܘܛܪܐ ܠܗ ܣܝܪܢܘ ܐܘ ܦܝܠܡܢܘ ܚܕ ܦܝܠܡ ܩܡܘܝܐ ܐܠܝ. لأنه ܗܢܐ ܟܡܢܩܪ ܠܗ ܒܬܪ ܡܚܫܘܝܐ ܟܠܗ، ܘܝܘܡܘ ܩܡܘܝܐ ܐܠܝ، ܡܢܩܪ ܠܗ ܚܕ ܢܝܣܢ. ܐܘܢܘ ܟܢܛܪܢܘ ܦܝܠܡ ܕܐܟܝܬܘ ܕܡܘܠܦ ܒܩܡܝܬܘ ܐܘ ܥܡܐ ܕܝܕܢ ܕܡܦܪܓ ܥܠ quality، ܕܝܠܦܘ ܥܝܢܝܗ ܕܚܘܙܢ إنه ܐܝ ܣܪܛܘ ܕܘ ܬܘܡܐ ܘܕܘ ܕܢܝܐܠ ܘܕܝ ܡܝܕܪܐ ܘܕܐܚܪ̈ܢܐ ܟܠܗ ܣܪܝܘܝܐ ܝܢܐ، ܘܚܘܪܘ ܠܝ ܣܪܛܘ ܢܕܝܦܬܘ ܕܟܝܒܐ ܕܢܘܦܩ، حتى ܐܚܢܢ ܣܟܝ ܒܢܦܩܝܢܐ ܠܗ. إنه ܟܢܘܦܩ ܣܪܛܘ ܒܘ ܫܟܠܢܘ، موسيقى ܥܠܝܬܘ، ܬܘܕܝ ܠܡܘܣܐ ܐܠܝܣ، ܗܪܟܐ ܟܘܡܢܘ، ܚܒܪܘ ܡܘܣܐ ܐܠܝܣ، ܕܝ موسيقى ܒܣܡܬܘ ܕܡܪܟܘ ܥܡ ܨܘܪܘܬܘ، يعني ܡܟܡܠܬܘ ܝܘ. ܐܝ ܣܪܛܘ ܕܝܢܐ ܩܕ ܚܘܙܬ ܠܗ، ܝܠܦܘ ܥܝܢܘܟ، ܐܝ ܕܪܒܘ ܐܙܡܘܪ̈ܐ ܕܝܢܐ ܩܡܘܝܐ، ܟܕ ܡܬܠܘ ܚܒܝܒ ܡܘܣܐ ܘܐܒܠܚܕ ܠܚܕܘ ܘܓܠܝܠ ܡܥܝܠܘ ܘغير، ܕܡܘܠܦܐ ܐܕܢܘܬܝܢܐ ܕܫܡܥܝܢܐ ܠܝ ܙܡܪܬܘ ܣܪܝܝܬܘ. نفس ܕܘ ܡܕܐ، ܐܘܢܘ ܟܚܘܙܐ ܟܡܬܝܩܢܘ ܐܗ ܚܒܪܘܢܐ ܕܟܘ ܥܒܕܝ ܒܗܘܚܐ ܥܡܠܐ ܥܠܘܝܐ، ܕܪܓܘ ܥܠܘܝܐ ܕܝ سينما، ܟܡܠܟܝ تقريبا ܒܘ ܫܒܝܠܘ، ܓܡܠܦܝ ܐܝ ܥܝܢܘ ܐܢܩܐ، غير ܡܝܕܢܘ، ܐܝ ܥܝܢܘ ܣܬܐ ܠܘ مستوى ܥܠܘܝܘ، إنه ܟܬܠܢ ܐܚܢܐ ܣܬܐ مستوى ܥܠܘܝܘ، ܘܡܘܥܕܐ ܙܘܠܘ ܠܢ ܚܬܝܢܐ ܠܐ ܠܬܚܡܢܐ. ܓܪܒܝܢܐ ܕܣܝܡܝܢܐ ܫܬܘܬܪ. ܘܗܢܘ ܟܬܠܝ ܣܒܪܘ ܘܦܠܡܢܘ ܒܩܡܝܬܘ ܒܝܢ ܕܘ ܥܡܝܕܢ ܕܘ ܒܝ ܚܙܝܬܬܐ. ܬܐ ܬܪܬܝ، ܟܬܠܝ ܣܒܪܘ ܕܡܘܕܥ ܠܝ ܠܚܒܪܘܢܝ ܕܝ ܐܣܘܕ ܗܘܐ. ܐܘܢܘ ܡܢܘ؟ ܥܡܘܢܐ. ܡܢ ܥܡܘܢܐ. ܐܫܡܘ ܕܪܩܕܘ ܡܚܘܝܠܗ ܒܠܟܐ ܒܘ ܦܝܠܡ، ܟܕܕܥܝ ܟܬܠܢ ܪܩܕܐ. ܕܕܥܝ ܟܬܠܢ موسيقى. ܕܕܥܝ يعني ولو ܦܠܩܐ ناعمة ܝܢܐ. رغم إنه ܟܝܬܘ ܩܛܪܐ ܒܘ ܦܝܠܡ ܪܒܐ طبعا. ܒܣ ܟܡܚܘܠܢ إنه ܐܚܢܐ ܥܡܘܢܐ. ܥܡܘ ܒسينما. ܪܚܡܘܢܘ ܕܗܘܝܠܘ ܥܡܢ ܒܢ سينما، أكيد. لأنه ܗܬܐ ܝܘ إنسان ܒܩܪܝܬܘ ܝܘ، ܚܙܝܬܘ ܝܘ، ܫܡܘܥܘ ܝܘ، يعني ܗܢܘ ܝܘ ܡܕܐ ܕܘ إنسان ܟܝܘܠܦ. ܘܕܘ سينما ܙܢܐ ܠܘ ܥܡܝܕܢ، ܕܐܚܢܐ ܡܚܘܝܢܐ ܠܘ ܥܡܝܕܢ، ܠܘ ܒܣ ܝܠܦܝܢܐ ܡܝܢ ܚܪܝܬܘ، ܒܣܝܡܘ ܟܕܘܝܐ ܓܠܒܐ، طبعا. ܟܕܩܘܝܢܐ ܙܢܐ. ܗܝ ܟܠܙܡ ܡܦܬܚ ܕܪܒܘܢܐ، يعني ܠܘ ܒܣ ܕܪܒܘ ܚܐ إنه ܕܦܝܫܘ ܐܝ سينما ܓܒ رياض أسمر، أو ܦܝܫܘ ܓܒ ܕܡܝܢܐ حلو ملكي. يعني إنه ܦܩܠܢ جيل أكاديمي ܕܩܘܪܐ ܥܠ ܠܘܚܐ، ܕܩܘܕܪ ܡܫܘܫܛ ܐܝ سينما ܪܚܩ ܬܪ ܡܘܚܐ، يعني. ܕܗܘܝܠܗ ܕܪܓܘ ܒܒܪܝܬܘ، يعني، ܕܪܓܘ ܥܠܘܝܘ. ܐܚܢܐ ܣܬܐ ܐܫܡܢ ܕܡܫܡܥ ܒܒܪܝܬܘ ܟܠܗ، يعني، ܚܕ ܥܡܘ. ܘܟܡܬܝܩܢܘܢܐ ܩܕ ܚܙܐ ܠܝ ܣܬܢܐ ܐܢܘ ܣܝܘܢܐ ܕܡܩܡ ܕܡܝܢܐ ܚܕ ܕܘ حلو ملكي، ܪܚܡܢܐ ܐܘ dialogue ܕܝܕܗ. ܐܝ ܬܫܥܝܬܘ ܘشكل ܕܟܘܬܒܐ ܐܝܒܐ. ܟܘܕܢܘ ܥܣܩܘܬܘ ܓܠܒܐ ܫܓܠ ܘܟܬܠܝ ܩܘܪܘ ܠܘ ܫܘܓܠܝܕܗ، لأنه ܗܝ ܣܬܐ ܟܘܪܚܡ ܐܘ ܦܠܚܘܢܢܘ. ܘܟܘܒܝܠܗ ܐܘ ܙܒܢܝܕܗ ܟܠܗ. ܟܡܬܝܩܢ ܐܫܪܬܐ ܕܟܬܢܐ ܗܘܐ ܚܕܘܪܐ، ܠܐ ܬܢܐ ܗܘܐ ܟܘܢܐ ܩܐ ܛܘܒܐ. ܥܣܩܘ ܢܐ ܗܘܐ ܟܘܢܐ، ܐܝ ܥܣܩܘܬܘ ܟܘܕܥܝܢܐ ܠܗ ܟܘܦܗܡܝܢܐ ܠܗ. ܠܘ ܒܣ ܡܙܘܙܝܘ، ܒܣ ܡܐ ܫܚܨܬ ܣܬܐ ܢܩܠܘܬܐ ܕܠܐ ܟܡܬܝܩܢܝ. ܢܩܠܘܬܐ ܚܕ ܦܪܨܘܦܘ ܚܕ ܕܘ حلو ملكي، ܚܕ جورج فرج، يعني ܕܡܝܢܐ ܕܗܝ ܣܬܐ ܟܬܠܗ ܚܘܒܘ ܓܠܒܐ ܪܒܬܘ ܠܡܠܘܢܢܝ. ܐܘܢܘ، يعني، ܡܢ ܪܘܚܝ ܐܘ ܫܘܠܘ ܥܒܪ ܠܗ ܓܠܝܕܝ، ܟܝܒܢ ܣܝܡܝܢܐ ܘܠܐ ܠܘ؟ ܟܬܠܢ ܕܘܟܠܘܢܘ ܒܪܘܚܝܢܐ ܘܠܐ ܠܘ؟ ܐܘ ܦܘܢܘ ܝܘ ܐܠܝ، يعني، ܓܠܒܐ ܟܪܝܘܐ، إنه ܟܝܒܢ. ܒܣ ܟܘܒܠܐ ܫܘܓܠܘ، ܘܡܬܝܩܢܘ ܠܐ ܒܚܣܘ ܝܘܢ ܦܝܠܡ professionnel، يعني، ܒܫܒܬܘ، ܬܪܬܝ، ܒܣ ܚܕ ܟܬܒ ܠܗ ܟܡܐ ܚܒܪ̈ܐ، ܠܐ ܝܒܢ ܣܝܡܝܢܐ ܗܘܚܐ ܦܝܠܡ، يعني. ܘܫܘܦ ܠܘ ܕܝ سينما ܚܕ ܟܥܒܪ ܠܘ ܦܝܠܡ. يعني ܚܕ ܟܡܚܣ ܕܡܕ ܒܒܪܝܬܘ ܕܘ ܦܝܠܡ ܝܘ. ܟܥܘܝܫ ܐܘ ܦܝܠܡ، ܠܐ ܬܝܘ ܒܣ ܚܙܝܬܘ، ܘܐܝܢܐ ܩܕ ܚܕ ܥܘܝܫ ܕܡܝܢܐ ܝܐ rôle ܝܘ، ܝܐ scène ܝܘ، ܚܕ ܟܡܦܟܪ ܙܢܐ ܒܘ ܕܪܓܢܘ. ܗܬܐ ܝܘ، يعني، ܐܘ فكرة ܚܕ ܟܡܫܚܠܦ ܚܕ ܚܕ ܟܘܡܪ. ܘܗܢܘ ܝܘ ܟܡܘܢܘ ܐܘ سحر ܕܝ سينما. ܚܠܡܘ إنه ܕܩܘܕܪܝܢܐ ܫܘܓܠܝܢܐ ܥܡ ܢܘܫ̈ܐ ܪܒܐ ܗܘܚܐ. ܘيعني ܐܘܢܘ ܦܨܝܚܘܢܘ ܕܐܘܢܘ ܚܕ ܡܐ ܦܪܨܘܦܐ أو rôle ܩܡܘܝܘ، دور ܩܡܘܝܘ ܕܡܫܬܥܐ ܠܝ ܐܝܒܗ ܒܘ ܦܠܝܡܢܘ يعني. ܐܘܢܘ ܝܠܗ ܓܠܒܐ ܚܠܡܘ ܪܒܘ يعني. ܡܩܡ 30 ܫܢ̈ܐ، 20 ܫܢ̈ܐ، ܘܡܩܕ ܝܣܩܝܢܐ ܒܐܢ ܫܢ̈ܐ. ܢܘܫ̈ܐ ܕܡܫܓܠ ܗܘܐ ܥܠ ܦܝܠܡ سينما ܒܘ ܣܘܪܝܘܝܘ، ܒܫܪܘܪܐ ܢܘܫ̈ܐ ܓܘܚܟܝ ܗܘܐ ܥܠܗ. ܡܘ ܟܡܫܓܠܢ؟ ܐܘܥܕܘ ܗܘܝ ܠܢ سينما. ܚܠܡܘ ܗܘܐ، ܒܣ ܐܝܢܐ ܩܕ ܐܬܝ ܢܘܫ̈ܐ ܐܒܝܥܝ ܕܡܫܚܠܦܝ ܐܘ ܚܠܡܘ ܠܫܪܘܠܘ، ܡܫܚܠܦ. ܐܢܐ ܟܡܬܝܩܢܘܢܘ ܐܘ ܦܠܡܢܘ ܣܝܡ، لأنه ܟܝܬܘ ܒܘ ܥܡܝܕܢ خاصة ܥܠܝܡ̈ܐ ܡܚܝܪ̈ܐ ܝܢܐ. ܚܕ ܟܝܘܪܘ ܗܪܟܐ بحرية، ܟܝܬܘ يعني ܓܠܒܐ ܡܕܢ ܚܕ ܟܚܘܙܠ ܢܘܟܪܘܝܐ ܝܢܐ ܥܠ ܚܕ، ܟܡܝܢܐ ܥܝܒܘܢܐ ܝܢܐ، ܠܐ ܬܢܐ ܒܥܕܬܝܕܢ. ܗܪܟܐ ܐܢܩܠܐ ܩܕ ܚܕ ܝܘܪܘ ܕܡܝܢܐ ܒܐܠܡܢܝܐ، ܚܕ ܟܙܠܝ مدرسة، ܟܬܠܗ ܚܒܪܘܢܐ ألماني ܘܠܐ ܒܠܓܝܟܐ ܘܠܐ ܡܘ سويد، ܠܐ ܐܝܬ فرق. ܒܣ ܠܐ ܬܝܘ ܥܕܬܝܕܢ. ܘܗܪܟܐ ܐܢܩܠܐ ܚܕ ܟܕܥܒܪ ܠܘ ܒܝܬܘ، ܝܡܘ ܘܒܒܘ ܕܝܣܢܝ ܟܡܠܦܝ تربية ܕܡܝܢܐ ܡܕܐ غير. ܐܢܩܠܐ ضد ܚܕܘܕܐ ܝܢܐ ܡܕܘܢܢܝ. ܛܡܘ ܐܢܩܠܐ ܐܘ ܢܥܝܡܘ ܟܡܚܝܪ. ܘܒܠܟܐ ܗܢܘ ܝܘ ܥܣܩܘ ܙܢܐ ܐܘ ܩܛܪܘܩܝ ܠܐ ܬܢܐ ܓܠܒܐ مثبتة، ܘܠܐ ܟܙܢܐ ܕܪܒܐ ܕܠܐ ܟܪܚܡܝ، ܗܢܟ ܠܐ ܒܝܥܝ ܙܢܐ، ܒܣ لأنه ܡܚܝܪ̈ܐ ܝܢܐ ܟܙܢܐ ܕܪܒܘ غلطܘ. ܘܟܡܘܢܐ ܩܝܐ ܥܠ ܐܢ ܥܠܘܣܐ ܒܒܢܐ ܘܪܝܐܕ ܐܣܡܪ ܙܝܢܐ ܪܚܡ ܠܗ ܟܘܬܒ ܦܠܡܢܐ. إنه ܐܝ سينما ܡܪܕܘܬܐ ܒܕܪܓܐ ܓܠܒܐ ܥܠܘܝܐ، ܟܝܒܐ ܟܘܕܡܐ ܐܘ ܥܡܝܕܢ ܟܠܢܐܝܬ، ܐܝ ܨܒܘܬܝܕܢ حتى ܦܘܠܝܛܝܩܐܝܬ ܟܝܒܐ ܟܘܕܡܘܪܐ. ܟܦܘܝܫ ܥܠ ܐܘ ܟܬܘܒܐ، ܟܦܘܝܫ ܥܠ ܐܘ régisseur، ܥܠ ܐܘ مخرج. ܡܢ ܐܓܪܬܐ ܟܘܒܥ ܡܩܕܡ. ܒܣ ܐܝ سينما ܟܝܒܐ ܒܠܥܐ ܐܝ ܐܓܪ̈ܘܬܐ ܟܠܗ. ܟܝܒܐ ܡܩܕܡܐ ܡܢ ܐܓܪܬܐ ܕܒܥܐ ܠܒܪܝܬܐ. ܒܬܪ 1009 ܦܠܡܝܕܢ ܘܩܬܐ ܕܡܣܥܘܪ ܗܘܐ، ܟܠ ܡܕܐ ܚܕܝܪܐ ܗܘܐ، ܟܬܢܐ ܓܘ ܕܘ ܟܡܠܬܐ. ܝܥܢܝ ܡܨܘܪ̈ܢܐ ܕܘ تكنيك، ܕܘ ܩܘܠܐ، ܟܠ ܡܕܐ. ܒܣ ܐܘ ܦܠܡ نقص، ܟܝܒܐ ܕܡܝܢܐ ܢܘܩܨ ܠܗ ܗܘ ܫܡܐ ܕܙܘܙ̈ܐ ܟܠܘܬ ܝܥܢܝ، ܘܕܬܪܣܬܢܐ ܟܬ ܗܘܐ ديكور، ܡܐ ديكورات ناقص ܗܘܐ ܥܠܝܢܐ، ܘܡܪܐ ܕܝܘܠܐ ܡܪ ܠܗ ܠܢ ܡܪ ܠܝܒܝ ܝܥܢܝ. ܡܩܡ ܥܠ 15 ܝܘܡܐ ܡܪ ܠܗ ܡܕܢܐ، مع إنه ܡܩܡ ܟܠ ܡܕܐ أوكي ܗܘܐ. ܡܕܢܐ ܡܐ ܟܠܗ ܠܝܒܝ ܓܠܒܐ ܝܥܢܝ. ܢܫ̈ܐ ܓܠܒܐ ܗܠ ܡܘ شخصات ܟܝܒܝ ܕܡܢܐ ܡܨܪ̈ܝܢܐ ܗܘܐ ܝܥܢܝ. ܘܡܕܢܐ ܡܬܥܒ ܠܗ ܠܝ ܚܕ ܦܪܨܘܦܐ إنه ܗܠ ܟܡܬܝܩܢܝ ܠܝ ܫܬܐ ܕܘܬܐ ܘܠܐ ܠܘ. ܗܠ ܐܘܢܐ ܦܐܫ ܡܬܝܩܢܐ ܪܘܚܝ، إنه ܟܝܒܝ ܙܒܢܐ ܦܠܡ ܘܠܐ ܠܘ. ܡܬܝܩܢܐ ܡܕܠܐ ܥܡܝ ܙܒܢܐ، ܗܠ ܦܗܡܢܐ إنه ܟܝܒܝ ܙܒܢܐ ܦܠܡܢܐ ܢܩܐ ܚܪܬܐ. ܒܬܪ 1010، ܡܥܠܡܢܝ ܪܘܚܝ ܢܩܐ ܚܪܬܐ، ܘܗܝܡܢܘܬܐ ܡܚܬܐ. ܩܕܪܢܐ، ܝܥܢܝ ܐܫܡܐ ܐܫܡܐ، ܕܘܡܪܢܐ ܐܘ ܚܠܡܢܐ ܠܬܝܘ ܕܝܕܝ ܪܘܚܝ. ܕܚܕ ܦܠܡ ܕسينما ܝܥܢܝ، ܗܢܘ ܚܠܡܐ ܕܓܠܒܐ ܝܥܢܝ. ܝܥܢܝ ܚܕ ܦܠܡ سينما ܗܢܘ chance. ܠܐ ܟܘܩܝܬܐ ܠܟܠ ܚܕ ܝܥܢܝ. ܡܬܝܩܢܐ ܟܬܐ ܢܫ̈ܐ ܟܬܐ ܡܕܓܠܝ ܥܠ ܪܘܚܝ ܕܝܒܝ ܡܕܚܪܢܐ. ܒܣ ܐܝܢܐ ܩܕ ܚܕ ܟܘ ܫܘܓܠ ܒسينما ܟܘܚܘܙܐ ܟܠ ܡܕܐ ܡܫܚܠܦܐ. ܐܝ ܚܘܒܐ بشكل ܡܫܚܠܦܐ، ܐܘ ܥܡܐ بشكل ܡܫܚܠܦܐ، ܐܝ ܟܬܒܬܐ، ܐܘ ܡܬܠܢܐ ܟܘܚܘܙܐ ܠܗ، ܟܘܐ ܐܣܝܪܘܬܐ ܓܠܒܐ ܡܓܝܪܬܐ، ܥܠ ܐܝܢܐ ܩܕ ܚܕ ܟܘ ܫܘܓܠ ܡܕܚܪܢ. ܦܐ ܐܝܢܐ ܩܠܝܐ ܡܚܣ ܠܝ إنه ܠܬܝܘ ܦܠܡܝܕܝ ܕܝܕܝ ܪܘܚܝ. ܐܘܢܐ ܟܬܒ ܠܝ، ܒܣ ܚܒܪܐ ܐܝܟ ܕܟܡܝܡܐ ܠܗ ܥܠ ܘܪܩܐ ܝܥܢܝ. ܒܣ ܐܢܐ ܟܘ لازم ܗܘܐ ܐܘ ܚܠܡܐ ܕܚܪܢ ܐܣܬܐ. ܐܝܢܐ ܩܠܝܐ ܡܫܪܐ ܠܝ ܡܚܬܐ، ܡܫܓܠܢܐ ܥܡ ܡܬܠܢ̈ܐ ܗܫ ܚܪ̈ܢܐ، ܣܝܡܝܢܐ ܗܫ casting، ܕܥܪ ܐܘ ܕܘܟܠܢܐ ܒܢ ܠܝ ܓܘ ܕܘ ܫܘܓܠܐ، حتى ܡܕܥܪܝܢܐ ܣܝܡܝܢܐ ܐܘ ܦܠܡ ܚܬܣܡܢܐ ܡܬܪ 1010. ܐܘܢܐ ܠܐ ܟܡܬܝܩܢܐ ܥܡܝܕܢ ܦܗܘܡܐ ܦܠܡ ܟܘܕ ܡܕܐ ܕܟܠܙܡ. لأن ܠܬ ܠܗ ܢܣܝܘܢܐ ܡܐ ܦܠܡܐ ܥܡܘܩܐ. سيكودراما، ܐܘܪܝܦܘܝܐ ܘܐܡܪܝܟܘܝܐ ܘܐܘ ܕܡܝܢܐ ܐܢ ܕܟܬܐ ܢܣܝܘܢܐ ܡܐ ܗܢܝ ܡܘ ܐܫܢ̈ܐ ܕܡܝܢܐ ܐܝܕܐ 50 60 ܐܫܢ̈ܐ ܒܦܠܡܐ. ܗܢܝ ܡܥܡܪܐ إمبراطورية ܕأفلام. ܐܝ ܚܙܝܬܐ، ܟܬܐ ܚܙܝܬܐ ܕأفلام. ܟܬܐ ܚܙܝܬܐ إنه ܐܘ سيكودراما ܕܝܢܐ ܩܕ ܣܘܝܡ ܦܠܢ ܡܕܐ ܟܬܠܗ ܦܠܢ معنى. ܟܘ ܩܨܕ ܕܦܠܢ ܡܕܐ، ܟܘܒܥ ܡܛܐ ܠܦܠܢ ܕܘܟܬܐ. ܗܢܝ ܟܠܗ ܢܣܝܘܢܐ ܕܚܝܢܐ ܥܡ ܢܫܢܝ، ܝܪܝܘܝ ܥܡܝܗ ܗܢܝ ܥܣܪ̈ܘܬ ܕܐܫܢ̈ܐ. ܐܚܢܐ ܫܚܬܐ ܝܢܐ. ܐܘܢܐ ܠܐ ܟܡܬܝܩܢܐ ܕܡܛܐ ܐܘ ܦܠܡ ܟܕ ܡܕܐ ܕܟܠܙܡ ܠܡܘ ܒܡܘ ܠܘ ܥܡܐ. ܐܝܕܐ ܡܛܝ ܐܥܠܡܘܬܐ، ܟܡܬܝܩܢܐ ܟܦܗܡܐ ܠܗ، لأنه عايشܐ ܒܒܪܝܬܐ ܕܦܠܡܐ ܚܕܬܐ. ܗܢܐ ܗܬܐ ܚܙܝܬܐ ܕܝܘ، ܒܠܟܐ ܕܡܦܪܓܝ ܠܗ ܢܩܐ ܬܪܬܝ، ܟܝܬܘ ܢܩܘܬܐ ܦܠܢ ܡܕܐ ܕܡܦܪܓܬܐ ܐܘܠ ܢܩܐ ܒܣܝܡܐ ܒܣ ܠܐ ܟܦܗܡܬܐ. ܬܢܝ ܢܩܐ ܕܡܦܪܓܬܐ ܟܪܚܡܬܐ ܙܝܕ ܡܐ أحسن ܦܠܡ ܕܚܙܐ ܠܘܟ. ܟܝܬܘ أفلام ܐܘܚܐ. ܗܢܘ ܣܬܐ ܟܡܬܝܩܢܐ ܒܠܟܐ ܚܕ ܟܠܙܡ ܦܪܓ ܠܗ ܐܝܕܐ ܠܐ ܦܗܡ ܠܗ ܢܩܐ ܕܬܪܬܝ ܣܬܐ، ܫܚܬܐ ܟܦܗܡ ܡܢ ܝܩܪܐ ܟܬܠܗ ܘ ܡܟܡܝܠܐ ܐܘ ܦܘܬܓܡܐ ܘܐܝ معنى ܕܟܬܠܗ ܐܘ ܣܘܟܠܐ ܕܟܬܠܗ ܦܠܡ ܡܢ ܝܩܪܐ ܟܬܠܗ. ܗܝ ܐܘ ܚܕ ܦܗܡ ܐܘ ܦܠܡ، ܝܥܢܝ، automatisch ܚܕ ܚܕ ܟܘܡܪ، ܗܘܢܐ ܙܐ ܟܡܦܬܚ. ܠܬܝܘ ܟܘ ܢܩܠܐ ܒܣ ܝܐ ܟܘܡܐ ܝܐ حوار، ܟܝܬܘ ܙܢܐ ألوان ܒܝܢ ܕܘ ܟܘܡܐ ܘܕܘ حوار. ܘܠܐ ܒܪܝܕܐ ܡܢ ܟܣܡܘܢܐ ܗܝܒܝܐ ܒܣ ܟܪܚܡܘܢܐ ܕܐܘ ܥܡܝܕܢ خاصة ܕܟܬܢܝܢܐ ܥܡܝ ܒܥܡܪܐ، ܝܥܢܝ ܒܥܡܪܝܢܐ، ܕܦܗܡܝ ܐܝ ܩܨܬ ܕܘ ܦܠܡ ܠܘ ܡܣܬܩܒܠܬܐ ܙܢܐ. ܝܥܢܝ ܕܗܘܐ ܥܝܒܘܢܐ ܐܠܝܗ. ܝܥܢܝ حتى ܡܐ ܒܣ 10 ܘܠܐ 20 ܦܪܣܢܬ ܡܘ ܥܡܝܕܢ ܦܗܡ ܐܘ ܦܝܠܡ ܛܒܐ. ܝܥܢܝ ܟܡܟܦܐ. ܠܐ ضروري ܟܠ ܦܗܡܝ ܐܘ ܦܝܠܡܢܐ. وخاصة ܗܢܝ ܒܠܟܐ ܟܬܢܐ ܙܐ ܟܝܟܐ ܪܒܐ ܒܥܘܡܪܐ ܙܢܐ. ܝܥܢܝ شخصية ܕܚܕ طبعا ܟܘ ܡܪܟܒܐ ܚܕ ܟܐܡܪ. ܒܣ حتى ܡܐ 20 ܦܪܣܢܬ ܦܗܡܝ، خاصة ܒܘ ܓܝܠܝܕܢ، منفعة. ܐܝ ܬܫܥܝܬܐ ܕܕܪܒܐ ܕܚܘܒܐ، ܬܫܥܝܬܐ ܓܠܒܐ ܦܫܝܛܬܐ ܗܘܐ، ܪܒܐ ܘܢܥܝܡܐ ܦܗܡܝ ܠܗ ܡܚܕܐ، direct. ܠܐ، ܐܘ ܦܝܠܡܢܐ ܠܬܝܘ ܗܘܟܐ. ܐܝ ܬܫܥܝܬܐ ܕܐܟܝܬܘ ܠܬܝܘ ܗܘܟܐ. ܐܝ ܬܫܥܝܬܐ ܕܐܟܝܬܘ ܟܘ ܥܒܪܐ ܟܝܟܐ عامق ܠܢܦܫܐ ܕܘ ܒܪܢܫܐ. ܟܘ ܥܒܪܐ ܙܕ ܠܡܝܚܐ ܕܘ ܒܪܢܫܐ. ܘܐܚܢܐ ܟܠܙܡ ܡܩܒܠܝܢܐ ܕܡܘ ܓܒܐ ܕܘ psychologie، ܡܘ ܓܒܐ ܕعلم النفس، ܡܣܬܥܡܠܢܐ ܒܠܫܢܐ ܡܫܚܠܦܐ ܝܠܗ ܓܢ ܐܘ ܦܪܓܢܐ ܕܦܗܡ ܥܠܡܐ ܟܘ ܡܫܓܠܝܢܐ. ܐܫܡܐ ܡܚܝܠܐ ܝܢܐ. ܗܬܐ ܥܠܬܐ ܚܪܬܐ ܕܦܨܝܚܘܬܐ ܝܠܗ ܓܢܝ، إنه ܐܝ ܬܫܥܝܬܬܐ ܡܓܪܒ ܠܗ ܕܡܚܘܝܐ ܡܢ ܡܬܛܘܪܢܘܬܐ ܟܘܐ ܥܡ ܟܠ ܒܪܢܫܐ، ܝܢ ܟܠ ܐܝܩܪܬܐ، ܠܓܘܪܢ ܕܘ ܡܘܙܘܓܐ ܕܟܝܬܘ ܠܚܕܪܐ ܢܦܫܢܐܝܬ. ܓܠܒܐ ܢܩܘܬܐ ܐܝܢܐ ܩܕ ܠܐ ܡܦܬܟܪܝܢܐ ܒܘ ܡܕܐ ܡܘ ܓܒܐ ܢܦܫܢܝܐ، ܟܚܫܒܝܢܢ، ܐܗܐ، ܐܕܘ ܟܕܘ ܦܠܢ ܡܕܐ. ܐܕܘ، ܗܐ، ܦܠܢ ܚܕܐ، ܓܪܢܬܘ ܐܕܘ ܟܣܝܡܘ ܦܠܢ ܡܕܐ. ܒܣ ܐܘܢܘ ܡܕܘ ܟܘܒܢܐ ܕܘܡܢܐ ܠܘ ܥܡܘ. ܢܘ ܫܛܪܐ ܠܐ ܡܪ ܡܓܕ ܬܘܐ، ܐܠܐ ܐܝ ܬܫܥܝܬܬܐ، ܬܫܥܝܬܐ ܚܕܬܘܝܐ. ܗܝ ܗܐ نفس ܦܝܠܡ ܟܐ ܒܕܡܢܐ ܐܥܠܡܘܬܐ ܓܠܒܐ ܩܕ ܚܙܝܐ ܪܘܚܐ ܐܝܒܗ ܐܥܠܡܘܬܐ ܕܟܘ ܩܝܡܐ ܒܐܘܪܘܦܐ ܝܥܢܝ. لأنه ܐܫܘ ܠܐ ܝܕܥܢܐ ܝܥܢܝ. ܐܫܘ ܠܐ ܕܘ génération ܩܡܘܝܐ. ܐܝ ܕܪܒܐ ܟܘ ܥܝܫܘ ܠܗ ܝܥܢܝ. ܘܓܝܠܢܐ ܐܝ ܕܪܒܐ ܟܘ ܥܝܫ ܐܫܘ ܠܢ. ܟܘ ܪܚܡ ܠܗ ܣܬܘܝܐ ܕܘܣܐ ܝܥܢܝ. ܚܕܬܘ. حتى ܓܠܒܐ ܡ ܐܥܠܡܘܬܐ ܕܡܝ ܟܒܢ ܐܚܢܐ ܣܝܡܝܢܐ ܡܝܕܢܐ. ܘمجال فني ܝܥܢܝ، ܟܐ ܒܕܡܪܢܐ ܗܘܟܐ، ܡܕܐ ܓܠܒܐ ܒܣܝܡܐ ܝܘ. ܐܘܢܘ شخص ܪܚܡܢܐ ܗܘܐ ܬܘܢܐ ܗܘܐ ܓܠܒܐ ܡܕܘܢܐ ܢܟ ܕܟܢܐ ܗܘܐ ܥܠܝܡܐ، ܢܥܝܡܐ ܝܥܢܝ. ܒܬܪ ܡܢܩܠ ܕܪܒܢܐ لأنه ܚܙܐ ܠܝ ܟܝܬ ܐܝܒܗ ܟܠ ܡܕܐ. ܟܐ ܒܣܡܢܐ ܡܕܐ ܕܘܒܢܐ. ܝܥܢܝ ܚܕ ܐܟܝܬܘ ܚܠܡܐ ܗܘܐ ܥܠ ܘܪܩܐ، ܡܓܪܒ ܠܝ ܣܡܢܐ ܠܗ واقع ܝܥܢܝ، ܣܡܢܐ ܠܗ ܦܝܠܡ، ܝܥܢܝ ܣܪܛܐ. ܥܡ ܒܗܪܐ، ܥܡ ܟܠ ܡܕܐ. ܥܡ تكنيك، ܥܡ ܡܬܠܘܢܐ. ܦܟܡܬܝܩܢܐ ܬܪܘܠܐ ܕܘܟܪܢܐ ܒܪܘܚܝ، ܐܥܠܡܘܬܐ ܕܟܘ ܩܝܡܐ ܐܪܟܐ ܟܐ ܒܣܝܡܐ ܡܕܘܢܐ ܓܠܒܐ، ܘܟܡܬܝܩܢܐ ܐܘ génération ܩܡܘܝܐ، ܟܝܬ ܐܠܗ ܡܫܬܐܠܢܘܬܐ ܪܒܬܐ. ܩܘܕܪ ܡܫܚܠܦ ܘܕܙܪ ܪܚܘܩܐ ܘܛܘܥܢ ܐܝ ܡܪܕܘܬܬܐ ܘܠܐ ܛܘܪܐ ܠܗ ܬܠܝܬܐ. ܐܝ ܡܪܕܘܬܬܢ ܟܘ ܠܙܡ ܦܝܫܐ ܘܐܘ génération ܩܡܘܝܐ ܕܟܘ ܦܘܫ ܐܪܟܐ ܟܘ ܠܙܡ ܛܘܥܢ ܠܗ ܘܟܘ ܠܙܡ ܚܕ ܒܒܘܢܐ ܝܢܐ ܝܥܢܝ. ܡܐ ܐܫܢܐ ܓܠܒܐ ܛܥܝܢ ܠܗ ܒܚܘܒܐ ܪܒܬܐ. ܟܘ ܪܚܡ ܠܗ ܣܬܢܐ ܐܘ génération ܟܘ ܩܝܡ ܐܪܟܐ ܕܐ ܐܘ جيل ܩܡܘܝܐ ܕܟܘ ܩܝܡ ܐܪܟܐ ܡܗܝܡܢ ܒܘ ܡܝܕܢܐ ܘܣܘܝܡ ܠܗ. ܐܟܝܬܘ ܟܡܬܡܢܝܢܐ ܕܡܛܐ ܠܘ ܥܡܐ ܟܠܗ، ܕܡܦܪܓܝ ܐܠܗ، ܕܪܚܡܝ ܠܗ، لأن ܣܝܡ بشكل ܓܠܒܐ نظيف ܘܓܠܒܐ ܪܒܐ ܕܪܝܫܐ ܡܘ ܒܡܘ معدله ܝܥܢܝ. ܫܓܝܠ ܐܝܒܗ، ܝܥܢܝ ܡܐ ܕܟܘܬܐ ܟܠܗ ܓܠܒܐ props ܝܥܢܝ. ܦܟܡܬܡܢܝܢܐ ܕܡܛܐ ܠܕܪܓܐ ܥܠܘܝܐ، ܕܙܠ festival ܒܘܢܘܩܘܨܐ. ܘܐܝܢܐ ܩܕ ܙܐ بيكون، ܝܥܢܝ، ܡܛܝܢܐ ܠܕܪܓܐ ܓܠܒܐ ܪܒܐ، ܝܥܢܝ، ܐܟܝܬܘ ܟܡܣܬܐܗܠ ܕܡܛܐ ܙܕܡܘܟܐ ܣܢܐ، ܝܥܢܝ. ܐܘܢ ܟܪܚܡܢܐ ܐܘ ܥܡܐ ܕܡܦܪܓ ܐܘ ܦܝܠܡ، ܕܚܘܙܐ ܐܘ ܦܝܠܡܢܐ، ܕܠܐ ܗܘܐ ܠܗ، ܕܠܐ ܣܝܡ ܗܘܝܐ ܡܘ ܦܝܠܡ. ܒܣ ܕܥܒܪ ܒܣܝܢܡܐ، ܒܡܝܟܘ ܡܕܚܐ ܚܘܙܐ ܐܘ ܦܝܠܡܢܐ، ܙܐ ܡܦܪܓ ܥܠ ܦܝܠܡ ܘܡܦܟܪ. ܝܥܢܝ ܬܪܘ ܚܙܝܬܘ ܛܪܘܝܐ ܐܘ focus ܚܕ ܟܡܪܐ، ܒܣ ܚܕ ܡܦܪܓ ܥܠ ܐܘ فيلم. ܘܡܕܐ ܕܐܘ فيلم ܕܘܐ ܠܚܕ، ܥܠܢܘ ܚܕ ܡܦܟܪ. ܘܠܐ ܕܘܐ ܠܗ ܗܘܝܐ ܡܘ فيلمܢܘ ܥܠ ܦܟܪܝܕܐ ܘܠܐ ܥܠ ܚܝܝܕܐ، ܘܥܒܪ ܠܗ. ܗܘܢܐ ܕܘܐ ܦܬܝܚܘ. ܥܒܪ ܠܗ ܠܝܣܢܐ ܡܐ ܡܦܪܓ ܥܠ فيلم. فيلم ܐܟܝܬܘ ܟܬܒܐ ܝܘܝܪ ܚܝܕܐ 95 ܕܩܬܝܘ. ܝܥܢܝ ܫܥܬܘ ܦܠܓܐ ܘܚܡܫ ܩܛܝܢܘܬܘ ܝܥܢܝ، ܐܘ فيلم ܒܩܡܝܬܘ ܝܪܟ ܡܘܚܐ ܗܘܐ، ܒܣ ܐܝܢܐ ܩܕ ܐܘ فيلم ܟܙܠ festival ܘܟܙܠ ܕܘܟܬܘ، ܟܠ ܙܡ ܚܐܘܒܐ غلبة ܟܪܝܘ. ܟܘܡܬܝܩܢܘ، ܝܥܢܝ، ܓܪܒܢܢ غلبة ܕܐܘܒܝܢܐ ܣܪܛܘ ܒܫܥܬܘ ܦܠܓܐ، ܡܕܐ غلبة ܡܨܪܘ ܒܚܕܘܕܐ. حتى ܐܘ ܡܦܪܓܘܢܘ ܟܘ ܢܩܠܐ ܢܘܦܠ ܒܚܫܘܝܕܐ ܣܬܢܐ. ܚܘܫܘ ܡܕܐ ܘܒܬܪ ܟܘܝ ܡܕܚܪܢܘ. ܒܣܝܢܡܐ ܡܕܘܢܢ̈ܐ ܒܣܝܡ̈ܐ ܝܢܐ. ܐܘ فيلم ܓܘ ܕܡܦܪܣ ܒܬܪ ܡܪܫ ܫܬܘ ܕ2013، ܠܘ ܥܡܝܕܐ. ܥܘܕܘ ܟܘܢܘ ܠܐ ܒܡܘܦܩ ܠܗ ܡܩܡ ܕܙܠ festival ܐܘ ܡܕܐ، لأنه ܟܝܬܠܢ ܫܪܛܬ إنه إذا ܕܢܘܦܩ ܠܘ ܥܡܘ festival ܠܐ ܟܡܕܠܗ. ܦܟܠ ܙܡ ܢܛܪܝܢܐ، ܟܒܝ ܕܘܡܢܐ ܗܘܚܐ ܣܬܢܐ إنه ܒܬܪ ܡܪܫ ܫܬܘ حتى ܬܘܐ ܠܗ ܚܘܙܝܢܐ ܗܘܠ ܚܪܬܘ ܠܐ ܟܘܟܒܐ ܙܐ festival ܝܥܢܝ. ܒܬܪ ܡܘܦܩܝܢܐ ܠܗ ܠܘ ܥܡܘ ܟܦܪܣܝܢܐ ܠܗ ܒܕܘܟܘܬܐ ܕܟܬܢܐ ܘܥܡܝܕܐ ܐܒܝ. Pour faire ça. Donner un peu comme tu as donné ici, dans celle-là. Mais le problème, David Simon.